ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܓܘ ܡܕܝܢܬܐ ܕܐܘܪܡܝ ܝܘܚ، ܓܘ ܐܬܪܐ ܕܐܝܪܢ، ܓܘ ܒܝܬܐ ܕܚܕܐ ܡܝܩܪܬܐ ܡܘܚܒܬܐ ܒܫܡܐ ܕܪܒܝ ܝܘܠܝܐ. ܐܕܝܐ ܒܬ ܗܡܙܡܚ ܥܡܗ، ܕܪܚ ܫܠܡܐ ܥܠܗ، ܒܬ ܩܒܠܚ ܠܗ ܒܫܝܢܐ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܘܚܪܬܐ ܐܝܬܠܢ ܪܒܐ ܗܡܙܡܝܬ̈ܐ، ܪܒܐ ܒܘܩܪ̈ܐ ܡܢܗ. ܫܠܡܐ ܠܟܝ ܡܝܩܪܬܐ ܪܒܝ ܝܘܠܝܐ. ܒܫܝܢܐ ܐܬܐ ܠܘܟܘܢ ܡܝܩܪܐ ܪܒܝ ܘܠܘܕܝܐ. ܐܢܐ ܒܥܝܢ ܬܢܝܢ ܩܕ ܪܒܐ ܐܢܫ̈ܐ ܩܐ ܪܒܝ ܟܩܪܝ ܗܘܝ ܒܣܝܡܐ ܪܒܐ، ܡܓܕ ܬܢܝ ܫܛܒܗܘܪܢ ܕܡܓܕ ܩܕ ܗܘܝܢ ܚܕ ܪܒܝ، ܐܝܢܐ ܚܕ ܪܒܝ ܗܘܝܬܢ ܪܒܐ، ܠܐ ܟܡܝܠ ܪܒܝ. ܓܘ ܚܕ ܦܠܓܘ ܪܒܝ. ܦܠܓܘ ܪܒܝ ܟܡ ܡܨܚ ܬܢܚ. ܗܡܫܐ ܕܗܘܝܬܢ ܪܒܝܘܬܐ ܗܐ ܓܘ ܫܘܠܐ ܕܩܕ ܦܠܚܬܢ ܓܘ ܕܘܠܬ، ܘܚܬܐ ܐܕܝܐ ܪܒܝܘܬܐ ܥܒܕܢ، ܝܥܢܝ ܟܠ ܥܕܢܐ ܕܚܕ ܡܢܕܝ ܡܠܦܬ ܪܒܝ ܝܘܬ. ܪܒܝ ܝܥܢܝ ܡܠܦܢܐ. ܗܐ، ܝܥܢܝ ܡܠܦܢܐ، ܐܝܢܐ ܚܘܒ، ܒܕܗܘ ܦܨܠܐ ܕܩܕ مثلا ܩܐ ܐܚܘܢܝ ܝܘܠܝܘܣ ܟܬܢܝ ܪܒܝ ܝܘܠܝܘܣ، ܐܢܐ ܠܐ ܡܨܝܢ ܒܗܘ ܦܨܠܐ ܪܒܝ ܗܘܝܢ، ܣܒܒ ܗܘ ܡܠܡ ܝܠܗ ܓܘ ܡܘ ܪܒܝ ܝܠܗ، ܪܒܝ ܕܡܘ ܝܠܗ. ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ ܐܡܪܘܟܘܢ ܐܚܘܢܝ ܝܘܠܝܘܣ. ܪܒܝ ܝܘܠܝܘܣ ܦܛܪܘܣ ܓܘܠܦܫܝܢ، ܗܘ ܕܐܕܝܐ ܚܝܢܐ ܕܐܬܪܐ ܕܐܡܪܝܟܐ ܝܠܗ، ܝܠܗ ܡܠܦܢܐ ܠܫܢܐ ܕܐܢܓܠܝܣ، ܒܫܢ̈ܐ ܠܐܟܐ ܡܘܩܪܝܐ ܝܠܗ، ܓܘ ܫܘܠܢ̈ܐ ܐܘܡܬܢܝ̈ܐ ܙܘܕܐ ܡܢ ܠܙܡ ܗܘܝܐ ܠܗ ܥܒܕܘܬܐ، ܘܐܕܝܐ ܙܐ ܓܘ ܐܬܪܐ ܕܐܡܪܝܟܐ ܚܕ ܦܪܨܘܦܐ ܝܠܗ ܡܩܪܘܝܐ ܘܡܠܘܦܐ ܠܫܢܐ ܕܓܢܢ ܩܐ ܝܠ̈ܐ ܒܢܬ̈ܐ ܕܐܝܬܢ ܬܡܐ. ܪܒܝ ܝܘܠܝܘܣ، ܐܝܟ ܕܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ ܪܒܐ ܡܢ ܒܢܝ̈ ܐܘܡܬܢ ܒܚܙܝܐ ܝܢܐ، ܝܠܗ ܚܕ ܣܦܪܐ ܘܚܕ ܟܬܒܐ، ܚܕ ܡܠܦܢܐ، ܘܐܝܬܠܗ ܚܘܪܙܐ ܦܪܝܫܐ ܥܡ ܚܕ ܡܝܩܪܐ ܒܫܡܐ ܕܪܒܝ ܝܘܐܒ ܝܘܢܢ، ܗܡܙܘܡܐ ܝܢܐ ܒܘܬ ܣܦܪܝܘܬܐ ܐܬܘܪܝܬܐ، ܗܡܙܘܡܐ ܝܢܐ ܒܘܬ ܟܬܒ̈ܐ ܡܫܘܚ̈ܐ، ܡܠܦܢ̈ܐ ܕܐܝܬܠܢ ܗܘܝܐ ܓܘ ܫܢ̈ܐ ܕܥܒܝܪ̈ܐ، ܓܘ ܫܢ̈ܐ ܕܩܕܡ. ܐܕܝܐ ܐܝܐ ܚܕܐ ܡܘܕܥܢܘܬܐ ܟܪܝܬܐ ܒܘܬ ܪܒܝ ܝܘܠܝܘܣ ܩܕ ܐܡܪܘܟܘܢ ܐܚܘܢܝ. ܗܐ، ܗܡܫܐ ܟܐ ܫܡܥܢ ܡܢܗ ܟܠ ܟܠܫܝܬ̈ܗ ܘܦܘܠܚܢ̈ܗ، ܩܬܝ ܟܐ ܥܒܕ ܒܙܐ ܗܡܫܐ، ܠܐ ܫܒܩ ܠܝ ܒܚܒܪܐ. ܐܕܝܐ ܙܐ ܒܝܕܥܝܢ ܩܕ ܟܠܘܫܐ ܝܠܗ، ܚܬܐ ܒܣܦܪܢ ܬܪܝ ܥܕܢܐ DVD ܙܐ ܩܬܝ ܫܕܪ ܡܢ DVD ܕܐܝܬܠܝ ܒܘܬ ܠܫܢܐ، ܘܪܒܐ ܫܛܒܗܘܪܢ ܒܐܚܘܢܝ، ܩܕ ܗܪܟܢܕ ܫܢ̈ܗ ܥܠܘܠ ܝܢܐ، ܐܝܢܐ ܗܠܐ ܓܝܪܬܗ ܠܐ ܝܠܗ ܡܝܕܐ ܝܗܒܐ، ܘܟܠܘܫܐ ܝܠܗ ܟܡܐ ܕܡܨܐ ܗܘܐ ܡܪܐ ܕܝܘܬܪܢܐ ܩܐ ܒܢܝ̈ ܐܘܡܬܗ، ܓܘ ܕܗܘ ܦܐܬܐ ܕܩܕ ܒܝܕܥܝܐ ܝܠܗ ܟܐ ܡܨܐ ܗܘܝܢܝ ܐܕܝܐ ܡܪܐ ܕܦܝܕܐ. ܡܢ ܩܕܡ ܕܝܕܥܚ ܗܘܐ ܐܗܐ ܪܒܝ ܝܘܠܝܘܣ، ܪܒܝ ܝܘܠܝܐ، ܘܚܕ ܐܚܘܢܐ ܐܚܪܢܐ ܐܝܬܠܟܝ ܒܫܡܐ ܕܐܪܕܟܠܐ ܓܝܟܘܒ، ܐܘܦ ܗܘ ܚܕ ܡܢ ܣܢܕܢ̈ܐ ܘܗܝܪܢ̈ܐ ܕܝܢ ܝܠܗ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ ܥܡ ܒܪܬ ܙܘܓܗ ܡܘܕܠܐ. ܡܝܩܪܬܐ ܪܒܝ ܝܘܠܝܐ ܡܢܝ ܝܠܗ؟ ܐܢܐ ܝܘܢ ܝܘܠܝܐ. ܚܕ. ܒܪܬܐ ܕܢܢܓܢ ܘܓܝܘܪܓܝܣ ܓܘܠܦܫܢ. ܢܢܓܢ ܝܡܝ ܡܘܢܝܚܬܐ ܝܠܗ، ܗܕܐ ܙܐ ܒܒܝ ܡܘܢܝܚܐ ܝܠܗ. ܐܝܢܐ ܩܬܢ ܬܠܬܐ، ܬܪܝ ܐܚܘܢܘ̈ܬܝ ܘܚܕܐ ܚܬܐ ܫܒܝܩܐ ܝܢܐ ܐܕܝܐ، ܗܠܐ ܕܘܟ ܒܚܝܐ ܬܚܘܬ ܪܚܡܐ ܕܡܪܝܐ، ܦܪܝܫܐ ܡܘܝܕܠܐ. ܚܕ ܓܘ ܠܢܕܢ، ܚܕ ܓܘ ܐܡܪܝܟܐ، ܐܢܐ ܠܐܟܐ ܓܘ ܐܝܪܢ. ܘܐܢܐ ܝܘܢ ܡܚܒܢܬܐ ܕܐܬܪܝ ܪܒܐ، ܩܘܒܠܬܢ ܩܕ ܗܠ ܚܪܬܐ ܒܬ ܓܪܒܢ ܦܝܫܢ ܠܐܟܐ، ܟܐ ܡܚܒܢ ܗܝ ܡܬܐ ܕܩܕ ܗܘܝܬܢ ܓܘܗ، ܓܘܠܦܫܢ، ܪܒܐ ܟܐ ܡܚܒܢ، ܪܒܐ ܚܘܠܡܢ̈ܐ ܙܐ ܟܐ ܚܙܢ ܬܡܐ ܩܕ ܙܥܘܪܬܐ ܝܘܢ، ܐܝܢܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܡܬܐ، ܚܘܠܡܢ̈ܐ ܟܐ ܚܙܢ، ܐܚܘܢܘ̈ܬܝ ܡܢܝ ܡܘܝܕܠܐ، ܓܘ ܒܝܬܐ ܩܕ ܐܝܬ ܗܘܐ ܠܢ ܓܘ ܡܬܐ ܚܘܠܡܢ̈ܐ ܟܐ ܚܙܢ. ܐܢܝ ܚܘܠܡܢ̈ܐ ܟܐ ܡܕܟܪܝ ܠܗܘܢ ܪܒܐ ܕܟܪܐ ܒܣܝܡܐ ܩܕ ܐܝܬ ܗܘܐ ܠܝ ܬܡܐ ܡܢ ܟܠܦܬܢ ܘܡܢ ܒܢܝ̈ ܡܬܢ. ܒܣܝܡܐ ܝܘܡܢ̈ܐ ܐܝܬ ܗܘܐ ܠܢ، ܗܪܟܢܕ ܟܣܒ ܝܘܚ ܗܘܐ، ܐܝܢܐ ܒܕܗܘ ܡܢܕܝ ܕܐܝܬ ܗܘܐ ܠܢ ܚܕܝܐ ܝܘܚ ܗܘܐ، ܐܝܬ ܗܘܐ ܠܢ ܕܫܬܐ ܟܪܡܢܐ ܐܝܟ ܟܠ ܒܢܝ̈ ܐܘܪܡܝ، ܟܐ ܚܝܚ ܗܘܐ ܒܕܐܢܝ. ܐܢܐ ܓܢܝ ܡܕܪܣܝ ܓܘ ܡܬܐ ܫܘܪܝܐ ܠܝ، ܫܢܬܐ ܩܕܡܝܬܐ ܕܡܕܪܣܐ. ܓܘ ܡܬܐ ܚܫܬܢ ܗܘܐ ܠܡܕܪܣܐ، ܡܢ ܒܬܪ ܗܕܐ ܡܓܒܘܪ ܗܘܝ ܐܬܐ ܗܘܐ ܠܡܕܝܢܬܐ، ܘܓܘ ܡܕܝܢܬܐ ܩܪܝܬܢ. ܗܪ ܗܕܐ ܙܐ ܐܚܘܢܘ̈ܬܝ ܬܪܘܢܬܝ ܩܪܝܐ ܝܢܐ، ܓܘ ܐܘܪܡܝ ܩܪܝܚ ܓܢܗ، ܩܪܝܬܢ ܩܕܡܝܬܐ ܡܕܪܣܢ ܕابتدائي ܘدبيرستان ܦܘܪܩܚ ܓܘ ܡܕܝܢܬܐ ܘܚܪܬܐ ܐܢܐ ܚܫܬܢ ܬܘܪܘܣ ܩܐ ܩܪܝܬܐ ܕܢܪܣܘܬܐ. ܪܒܐ ܐܝܬ ܗܘܐ ܠܝ ܚܘܒܐ ܩܐ ܢܪܣܘܬܐ، ܒܬܟܪܢ ܐܝܡܢ ܕܡܢ ܓܝܠܐ ܕܡܬܐ ܒܥܝܢ ܗܘܐ ܦܪܫܢ ܗܘܐ ܘܠܐ ܝܠܗ ܚܪܝܐ، ܒܓܢܝ ܡܢ ܒܪܩܕܐ ܒܡܘܙܝܩܐ ܐܬܝ ܡܦܫܘܛܐ ܗܘܐ، ܘܒܦܠܓܐ ܕܗܘ ܪܩܕܐ ܢܓܣܬܢ ܒܟܠܝܐ ܗܘܐ، ܘܫܪܘܒܐ ܗܘܐ ܐܝܟ ܕܒܟܝܐ، ܡܓܚܘܟܢ ܗܘܐ ܗܠܒܬ، ܩܕ ܝܘܠܝܐ ܡܢܢ ܦܪܫܐ ܝܠܗ، ܒܪܚܫܐ ܝܠܗ، ܗܝܟ ܠܐ ܡܢܫܝܢ ܗܘ ܠܝܠܐ. ܟܠܣ 9 ܗܘܐ ܐܢܐ ܚܫܠܝ ܬܘܪܘܣ، ܚܙܐ ܠܝ ܩܕ ܡܢܘܟܐ ܠܐ ܝܢܐ ܩܒܘܠܐ، 12 ܝܠܗ ܢܪܣܘܬܐ، ܕܪܝ ܒܪܝ ܡܢܕܪܫ 12 ܩܪܝܐ ܠܝ، ܗܝܓܗ ܚܫܠܝ، ܬܠܬ ܫܢ̈ܐ ܬܡܐ ܓܘ ܡܪܣܚܢܐ ܕܐܡܪܝܟܝ̈ܐ ܗܝܓܗ ܦܠܚܬܢ، ܩܪܝܬܢ ܘܚܕ ܫܢܬܐ ܙܐ ܦܝܫܬܢ ܦܠܚܬܢ، ܗܠ ܕܫܘܠܝ ܠܐܟܐ ܙܪܙ ܠܗ ܩܕ ܐܬܐ ܠܝ ܥܒܪܝ ܓܘ ܫܘܠܐ ܕܕܘܠܬ. ܐܝܬܐ ܓܘ ܫܘܠܐ ܕܕܘܠܬ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܦܠܚܬܢ، ܐܝܢܐ ܫܘܠܝ ܐܚܪܝܐ ܩܕ ܐܚܪܢܐ ܬܡܐ ܦܘܠܚܢܝ ܡܘܫܠܝܬܘܢ، ܝܗܘܐ ܓܘ ܕܫܬܐ ܩܐ ܒܢܝ̈ ܡܬܘ̈ܬܐ، ܫܘܠܢܐ ܕܗܟܡܘܬܐ ܗܘܐ، ܚܕܟܡܐ ܫܘܠܢܐ ܣܕܐ، ܫܘܠܢܐ بهداشتی، ܩܕ ܦܪܫܚ ܗܘܐ ܝܠ̈ܐ ܒܢܬ̈ܐ، ܬܪܝ ܫܢ̈ܐ ܡܩܪܘܝܚ ܗܘܐ، ܘܡܕܘܪܚ ܗܘܐ ܡܬܘܝܚ ܗܘܐ ܓܘ ܡܬܘ̈ܬܐ، ܬܡܐ ܦܘܠܚܢܐ ܗܘܐ ܩܐ ܡܬܐ ܕܓܢܗ ܘܩܐ ܚܕܟܡܐ ܡܬܘ̈ܬܐ ܕܡܪܙܢ̈ܐ، ܩܕ ܩܐ ܕܗܝ ܡܬܐ ܩܘܪܒܐ ܗܘܐ. ܗܪ ܡܢ ܬܡܐ ܙܐ ܐܢܐ ܡܢܕܪܫ ܫܠܝ ܠܝ ܡܢ ܦܘܠܚܢܝ، ܬܠܬܝ ܫܢ̈ܐ ܠܐ ܬܘܡܡܐ ܠܝ، ܣܒܒ ܐܝܬ ܗܘܐ ܠܝ ܟܬܘܢܝܬ̈ܐ ܒܝܬܐ، ܒܒܝ ܝܡܝ ܣܝܒܐ ܗܘܐ، ܣܢܝܩܐ ܕܬܓܒܪܬܐ ܗܘܐ، ܓܢܝ ܚܝܘܬܝ ܓܘ ܬܗܪܢ ܝܗܘܐ. ܡܓܒܘܪ ܗܘܐ ܠܝ ܬܠܬ ܫܢ̈ܐ ܦܠܓܐ ܒܘܫ ܙܘܕܐ ܒܠܟܐ ܒܘܫ ܓܠܕܐ ܫܠܝܢ ܗܘܐ ܡܢ ܫܘܠܝ ܗܝ. ܡܢ ܒܬܪ ܗܕܐ ܐܚܪܢܐ ܚܕ ܫܘܠܐ رسمي مخصوص ܠܐ ܝܠܗ ܗܘܝܐ، ܒܝܬܐ ܗܘܝܬܢ ܒܠܝܓܬܐ، ܘܚܕܟܡܐ ܥܕܢܐ ܙܐ ܚܕܟܡܐ ܝܪ̈ܚܐ ܚܕ ܐܠܐ ܒܝܕܐ ܕܠܫܢܐ ܕܝܢ ܡܘܩܪܝܬܢ، ܐܝܬ ܗܘܐ ܣܢܝܩܘܬܐ ܡܢ ܥܘܡܪܐ ܛܠܒ ܠܗܘܢ، ܐܝܬ ܗܘܐ ܠܝ ܚܕ 16 ܓܢܐ ܝܠܦܢ̈ܐ ܝܠܘܦ̈ܐ، ܐܢܝ ܙܐ ܢܝܚܐ ܢܝܚܐ ܒܘܪܒܙ ܠܗܘܢ، ܦܝܫ ܠܗܘܢ ܐܫܬܐ ܓܢܬ̈ܐ، ܘܐܢܝ ܐܫܬܐ ܓܢܬ̈ܐ ܐܕܝܐ ܐܝܟ ܕܡܕܘܥܐ ܝܢܐ، ܚܕܪܝܐ ܦܝܠܐ ܝܢܐ ܠܩܕܡܝܐ، ܒܠܫܢܐ، ܡܨܝܐ ܝܢܐ ܙܡܪ̈ܝܬܐ ܕܥܘܡܪܐ ܩܪܝ ܠܗܘܢ، ܡܨܝܐ ܝܢܐ ܡܙܡܘܪ̈ܐ ܩܪܝ ܠܗܘܢ، ܘܒܬܪ ܗܕܐ ܐܚܪܢܐ ܠܐ ܗܘܐ ܠܗܘܢ ܩܪܝܢܐ. ܐܝܐ ܙܐ ܚܕ ܣܗܡܐ ܡܢ ܪܒܝܘܬܐ ܗܘܝܬ ܠܗ ܩܬܝ، ܚܕ ܡܬܚܐ ܟܪܝܐ، ܐܝܢܐ ܒܚܕܝܐ ܝܘܢ ܩܕ ܠܫܢܐ ܕܝܡܐ ܡܘܩܪܝܬܘܢ. ܓܘ ܗܕܐ ܕܐܠܐ ܒܝܬ ܠܐ ܙܘܕܐ ܝܕܥܬܐ ܠܝܬ ܠܝ ܪܒܐ. ܐܚܬܘܢ ܡܝܩܪܬܐ ܝܘܠܝܐ ܐܡܪܝܬܘܢ ܐܠܐ ܒܝܬ ܡܘܩܪܝܬܘܢ، ܐܗܐ ܐܠܐ ܒܝܬ ܡܢ ܡܢܝ ܝܠܝܦܐ ܠܘܟܘܢ؟ ܡܢ ܝܡܝ ܝܠܦܬܘܢ ܕܘܙܘ. ܐܠܐ ܒܝܬ ܕܠܫܢܐ ܕܝܡܢ ܘܐܠܐ ܒܝܬ ܕܗܝܡܢܘܬܢ، ܐܠܐ ܒܝܬ ܕܚܝܘܬܢ، ܟܠܗ ܡܢ ܝܡܝ ܝܠܝܦܘܚ. ܝܡܝ ܣܒܒ ܩܪܝܢܬܐ ܗܘܐ ܓܢܗ، ܓܘ ܡܕܪܣܐ ܕmissionary ܩܪܝܬܐ ܗܘܐ ܗܠ class 9، ܘܪܒܐ ܙܘܝܬܐ ܝܠܗ ܙܪܢܓ ܩܪܝܢܬܐ، ܢܘܡܪܐ ܐܝܟ ܕܟܐ ܝܗܒܐ ܟܠܗ 100 ܗܘܝܐ ܝܢܐ، ܗܝܓܗ ܢܘܡܪܐ ܩܕܡܝܐ ܡܢ ܓܒܐ ܕ20 ܕܐܕܝܐ ܕܝܢ، 100 ܗܘܐ. ܐܝܬ ܟܐ ܩܪܝ ܗܘܐ ܠܗ ܢܢܓܢ ܐܡܘ. ܐܝܢܐ ܚܘܒ ܚܕܐ ܕܘܟܐ ܠܐ ܝܠܗ ܡܨܝܬܐ ܡܡܛܝܐ ܠܗ ܩܪܝܬܗ، ܣܒܒ ܒܒܐ ܠܐ ܝܠܗ ܗܘܝܐ، ܚܕ ܝܡܐ ܗܘܝܐ ܝܠܗ، ܚܬܘ̈ܬܗ ܗܘܝܐ ܝܢܐ ܚܝܫܐ ܐܡܪܝܟܐ، ܓܘ ܕܗܘ ܦܠܫܐ ܕܗܝܓܗ ܗܘܝܐ ܝܠܗ، ܐܢܐ ܠܐ ܬܚܪܢ ܗܘܝܬܢ ܙܥܘܪܬܐ. ܐܝܬܪ ܐܗܐ ܦܝܫܬܐ ܝܠܗ ܡܢ ܝܡܗ ܘܡܘܓܒܪܬܗ ܝܠܗ ܓܘ ܡܬܐ، ܩܕ ܗܘ ܚܬܢܐ ܫܘܦܐ ܕܒܪܘܢܐ ܗܘܐ ܩܬܗ، ܘܐܡܨܝ ܚܝܘܬܗ ܠܒܠܝ ܠܗ ܠܩܕܡܝ. ܐܝܢܐ ܓܘ ܡܕܝܢܬܐ ܝܡܝ ܡܢܕܪܫ ܐܝܟ ܕܝܝ ܡܘܩܪܝܬܐ ܝܠܗ ܐܠܗ ܒܐܝܕܐ ܕܠܫܢܐ ܕܝܢ، ܓܘ ܡܕܪܣܐ ܕܩܬܘܠܝܩܐ، ܟܐ ܬܚܪܢ ܚܕܟܡܐ ܫܢ̈ܐ ܒܬܪ ܐܘܝܕܠܐ، ܟܙܒܐ ܟܐ ܡܩܪܝܐ ܗܘܐ ܬܡܐ. ܡܝܩܪܬܐ ܝܘܠܝܐ، ܐܚܬܘܢ ܐܡܝܪܘܟܘܢ ܩܕ ܓܘ ܡܬܐ ܕܓܘܠܦܫܢ ܗܘܝܬܘܢ ܡܢ ܝܡܐ. ܡܘ ܒܬܟܪܐ ܝܘܬ ܡܢ ܕܗܘ ܝܘܡܐ ܕܡܬܐ ܕܓܘܠܦܫܢ؟ ܓܘܠܦܫܢ ܟܡܐ ܐܬܘܪ̈ܝܐ ܒܚܝܐ ܝܗܘܐ ܓܘܗ، ܓܘܠܦܫܢ ܐܝܟܐ ܝܠܗ؟ ܚܕܟܐ ܗܩܝܡܘܢ ܒܘܬ ܡܬܐ ܕܓܘܠܦܫܢ. ܓܘܠܦܫܢ ܠܐ ܝܠܗ ܐܘܚܟܐ ܪܚܩܐ ܡܢ ܐܘܪܡܝ ܓܢܗ. ܒܠܟܐ ܕܚܕ ܐܘܪܚܐ ܕ15 دقيقة ܒܡܫܝܢܐ. ܩܡܬܐ ܒܘܫ ܪܚܩܐ ܗܘܝܬܐ ܝܠܗ، ܣܒܒ ܐܘܪ̈ܚܬܐ ܠܐ ܝܢܐ ܗܘܝܐ ܨܦܝܝ، ܟܡܐ ܒܝܢܐ ܗܘܐ ܪܚܩܐ. ܒܬܚܪܢ ܒܙܥܘܪܘܬܢ ܒܠܝܠܢܩܐ ܟܐ ܬܢܝ ܗܘܐ ܠܗܘܢ، ܟܐ ܐܙܚ ܗܘܐ ܟܐ ܐܬܚ ܗܘܐ، ܚܕ ܘܣܝܠܐ ܝܗܘܐ ܥܪܒܢܐ ܕܣܘܣܐ. ܐܢܐ ܒܝܕܥܝܢ ܚܕܟܐ ܚܫܬܢ ܐܬܝܬܢ، ܐܝܢܐ ܐܝܬ ܗܘܐ ܠܢ ܬܟܣܝܐ، ܚܕܟܡܐ ܒܢܝ̈ ܡܬܢ ܗܪ ܟܐ ܛܪܝ ܗܘܘ ܡܫܝܢܐ، ܒܘܫ ܙܘܕܐ ܒܝܕܥܝܢ ܚܝܫܚ ܐܬܝܚ ܠܡܬܐ. ܐܝܬܪ ܚܕ ܡܬܐ ܗܘܐ، ܐܝܟ ܕܡܢ ܩܕܡܬܗ ܫܡܥܝܬܢ ܡܢ ܐܒܗܝ، ܪܒܐ ܣܠܓܢܬܐ ܬܡܙ ܡܬܐ ܗܘܝܬܐ ܝܠܗ. ܪܒܐ ܡܘܪܕܢܐ ܐܢܫ̈ܐ ܗܘܝܐ ܝܢܐ ܓܘܗ. ܚܪܬܐ ܥܘܡܪܢܐ ܗܘܝܐ ܝܠܗ، ܬܪܝ ܥܘܡܪ̈ܢܐ ܐܝܬ ܗܘܐ ܠܗܘܢ ܩܕ ܬܪܝ ܦܬܝܚܐ ܗܘܐ، ܘܩܫܐ ܟܐ ܐܬܝ ܗܘܐ، ܟܐ ܗܘܝ ܗܘܐ ܟܪܘܙܘܝܬ̈ܐ، ܐܢܫ̈ܐ ܟܐ ܓܡܥܝ ܗܘܘ، ܚܕ ܥܘܡܪܐ ܕܡܪܝ ܓܝܘܪܓܝܣ ܝܗܘܐ، ܚܕ ܥܘܡܪܐ ܕܡܪܬܝ ܡܪܝܡ ܝܗܘܐ، ܟܠܢ ܐܝܟ ܓܡ ܓܘ ܥܘܡܪܐ ܕܡܪܬܝ ܡܪܝܡ ܟܐ ܓܡܥܚ ܗܘܐ، ܚܕܟܡܐ ܓܗ̈ܐ ܠܡܪܝ ܓܝܘܪܓܝܣ ܟܐ ܐܬܝ ܗܘܐ ܩܫܐ، ܟܐ ܐܙܚ ܗܘܐ ܬܡܐ. ܐܝܬܐ ܟܐ ܬܚܪܢ، ܐܕܝܐ ܙܐ ܒܘܪܓܐ ܕܡܪܬܝ ܡܪܝܡ ܦܝܫܐ ܝܠܗ، ܐܝܬܠܢ ܚܕܟܡܐ ܓܢܝܗܝ ܒܢܝ̈ ܡܬܐ ܩܕ ܪܒܐ ܙܚܡܬ ܓܪܝܫܐ ܝܢܐ ܘܒܓܪܫܐ ܝܢܐ ܩܐ ܬܓܒܪܬܐ ܚܡܝܬܐ ܕܗܘ ܥܘܡܪܐ. ܐܢܐ ܓܢܝ ܪܒܐ ܕܟܪܐ ܒܣܝܡܐ ܐܝܬܠܝ ܡܢ ܡܪܬܝ ܡܪܝܡ، ܣܒܒ ܓܘܪܘܣܬܢ ܬܡܐ، ܟܐ ܐܙܚ ܗܘܐ ܗܡܫܐ ܚܕܒܫܒܢܐ ܠܥܘܡܪܐ، ܢܢܘܢܬܝ ܙܐ ܗܡܢܢܬܐ ܗܘܐ، ܘܝܡܝ ܙܐ، ܪܒܐ ܓܗ̈ܐ ܡܢ ܕܐܢܝ ܡܘܝܕܠܐ ܟܐ ܗܘܚ ܗܘܐ ܓܘ ܥܘܡܪܐ، ܟܐ ܡܠܦܝ ܗܘܘ ܠܢ ܙܡܪ̈ܝܬܐ ܫܘܠܐ، حتى ܟܠܣܐ ܕܠܫܢܐ ܕܝܡܐ ܙܐ ܬܡܐ ܐܝܬ ܗܘܐ ܠܢ، ܟܐ ܡܩܪܝ ܗܘܘ ܠܢ، ܐܝܢܐ ܝܡܝ ܓܢܗ ܒܢܘܫܗ ܓܘ ܕܪܬܐ ܕܓܢܢ، ܚܕ ܒܬܚܪܢ ܚܕ ܕܘܟܐ ܐܝܬ ܗܘܐ ܠܢ ܒܫܡܐ ܕܟܘܚܬܐ، ܟܐ ܬܢܚ ܗܘܐ ܠܗ، ܩܕ ܡܚܝܐ ܗܘܐ ܟܡܐ ܬܚܬܐ ܥܠ ܐܪܥܐ، ܩܕ ܗܘܝܐ ܗܘܐ ܪܡܬܐ ܡܢ ܥܦܪܐ، ܚܘܬܗ ܒܛܝܠܐ ܗܘܐ. ܡܚܠܝܬܐ. ܐܝܬܐ ܬܡܐ ܐܝܬ ܗܘܐ ܠܗ ܟܠܣ ܩܪܝܢܐ ܕܒܢܝ̈ ܡܬܐ، ܟܐ ܐܬܝ ܗܘܐ ܬܡܐ ܟܐ ܝܬܒܝ ܗܘܐ ܘܟܐ ܡܠܦܐ ܗܘܐ ܠܗܘܢ ܠܫܢܐ ܕܝܢ. ܝܡܝ ܪܒܝܘܬܐ ܥܒܕܬܐ ܝܠܗ ܒܘܫ ܙܘܕܐ ܡܢܝ، ܐܝܟ ܬܘܢܝ ܠܝ ܓܘ ܕܗܝ ܟܘܚܬܐ ܟܐ ܡܩܪܝܐ ܗܘܐ، ܚܕ ܕܘܟܐ ܬܪܝ ܟܘܝ ܙܥܘܪ̈ܐ ܐܝܬ ܗܘܐ ܠܗ، ܠܐ ܝܗܘܐ ܪܒܐ ܒܪܢܬܐ، ܐܝܢܐ ܦܚܬܐ ܚܕ ܕܘܟܐ ܗܘܐ، ܘܓܢ ܦܚܬܐ ܗܘܐ. ܘܓܝܠܐ ܝܠ̈ܐ ܙܥܘܪ̈ܐ ܫܘܠܐ ܟܐ ܓܡܥܐ ܗܘܐ ܠܗܘܢ ܬܡܐ، ܐܢܝ ܩܕ ܐܝܬ ܗܘܐ ܠܗܘܢ ܚܘܒܐ ܕܩܪܝܬܐ ܘܟܐ ܩܪܝ ܗܘܘ ܠܫܢܐ ܕܝܢ. ܓܘ ܥܘܡܪܐ ܙܐ، ܡܪܢ. ܬܡܐ ܙܐ ܡܘܠܦܬܢ ܝܠܗ. ܗܪ ܗܘ ܠܫܢܐ ܡܘܠܦܬܗ ܝܠܗ ܒܐܘܪܚܐ ܕܡܠܦܬܐ ܕܙܡܪ̈ܝܬܐ ܕܥܘܡܪܐ. ܡܬܐ ܟܠܗ ܣܘܪܝܝܐ ܝܗܘܐ. ܟܠܗ ܣܘܪܝܝܐ ܝܗܘܐ. ܗܡܢ ܡܢܝܢܐ ܩܝܡܢ ܡܢ ܓܢܝ ܬܝܢ ܠܡܒܘܕܐ ܐܝܢܐ ܚܕ ܡܬܐ ܝܗܘܐ ܕܡܓܕ ܐܕܝܐ ܬܚܡܘܢܢ ܥܠܘܠܢܘ ܗܠ ܐܝܟܐ ܕܡܬܐ ܚܝܫܐ ܝܗܘܐ ܟܠܗ ܣܘܪܝܝܐ ܝܗܘܐ. ܒܠܟܐ ܬܝܢ ܠܡܕܐ 300 ܓܢܝܗܝ، 400 ܓܢܝܗܝ، ܠܐ ܡܨܝܢ ܚܬܪܓܡ ܒܕܗܘ ܡܢܝܢܐ ܕܡܕܟܘܪܘܢ. ܣܒܒ ܗܝܓܗ ܗܘܝܚ ܐܚܢܢ جيل، ܝܢ ܓܘ ܫܢ̈ܐ ܕܣܘܪܝܬܐ، ܠܐ ܝܘܚ ܐܚܟܝ ܬܚܡܢܐ ܒܘܬ ܕܐܢܝ ܡܢܕܝܢ̈ܐ، ܠܐ ܡܒܘܕܐ. ܡܢ ܕܐܢܝ ܚܒܪ̈ܝܬܐ، ܚܒܪ̈ܘܬܐ، ܝܠܕ̈ܐ ܕܡܬܐ ܘܒܢܬ̈ܐ ܩܕ ܐܝܬ ܗܘܐ، ܡܢܝ ܦܝܫܐ ܝܢܐ، ܡܢ ܡܢܝ ܐܝܬܠܟܝ ܒܘܫ ܙܘܕܐ ܝܗܒܠܬܐ ܫܩܠܬܐ؟ ܐܕܝܐ ܟܐ ܡܨܢ ܬܝܢ ܡܢ ܕܐܢܝ ܩܘܪܒܐ ܥܠܝ ܠܐܟܐ ܓܘ ܡܕܝܢܬܐ، ܠܐ ܝܘܢ ܒܬܟܪܐ ܚܕ ܡܢܝܗܝ ܡܕܟܪܢ، ܐܝܢܐ ܐܝܬ ܗܘܐ ܠܝ ܚܒܪ̈ܘܬܝ ܩܘܪܒܐ ܘܫܒܒ̈ܐ ܕܒܝܬܢ ܝܗܘܐ ܙܐ، ܐܕܝܐ ܓܘ ܐܘܣܬܪܠܝܐ ܒܚܝܐ ܝܢܐ. ܘܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܗܬܐ ܐܬܝܐ ܝܗܘܐ ܠܐܝܪܢ. ܫܡܐ ܕܗܝ ܚܒܪܬܝ ܫܡܝܪܢ ܝܗܘܐ، ܘܫܡܐ ܕܚܬܗ ܐܢܐ ܝܗܘܐ. ܐܢܐ ܡܢܗ ܒܘܫ ܙܥܘܪܬܐ ܝܗܘܐ. ܒܬܟܪܢ ܐܝܡܢ ܕܡܢ ܡܕܝܢܬܐ ܡܕܪܣܐ ܦܪܩܝ ܗܘܘ ܟܐ ܕܥܪܚ ܗܘܐ ܠܡܬܐ، ܚܕܪܝܐ ܚܒܪ̈ܘܬܐ ܐܝܬ ܗܘܐ ܠܝ، ܟܐ ܐܬܝ ܗܘܘ ܟܐ ܓܡܥܝ ܗܘܘ ܒܪܝܫܝ، ܣܒܒ ܟܐ ܩܪܝܢ ܗܘܐ ܓܘ ܡܕܝܢܬܐ، ܟܐ ܒܥܝ ܗܘܘ ܩܕ مثلا ܪܒܐ ܩܘܪܒܐ ܗܘܝܢ ܐܠܗ، ܬܪܝ ܕܣܬ̈ܐ ܗܘܝܐ ܗܘܘ. ܐܗܐ ܕܣܬܐ ܟܐ ܬܢܝܐ ܗܘܐ ܝܘܠܝܐ ܡܢܢ ܝܠܗ، ܐܝܐ ܟܐ ܬܢܝܐ ܗܘܐ ܠܐ، ܝܘܠܝܐ ܡܢܢ ܝܠܗ. ܝܘܡܢ̈ܐ ܕܚܕܒܫܒܐ ܟܐ ܓܡܥܚ ܗܘܐ، ܟܠ ܡܢܢ ܚܕ ܩܪܢ ܙܘܙ̈ܐ ܟܐ ܡܬܚ ܗܘܐ، ܥܕܢܐ ܕܬܘܝܬܐ، ܩܕ ܐܕܝܐ ܕܘܠܗ ܥܒܝܪܬܐ ܥܕܢܐ ܠܐܟܐ، ܟܐ ܐܙܠܚ ܗܘܐ ܥܠ ܚܕ ܒܚܟܐ ܕܬܘܝܬܐ، ܝܗܘܐ ܕܡܬܐ ܕܟܪܓܘܫܐ. ܟܪܓܘܫܐ ܝܠܗ ܫܘܝܬܐ ܕܡܬܢ، ܬܪܡܢܐ ܝܠܗ ܫܘܝܬܐ ܕܡܬܢ. ܐܝܬܪ ܟܣܠܢ ܡܬܐ ܕܝܢ ܠܝܬ ܗܘܐ ܠܗ ܒܚܟܐ ܐܢ ܬܘܝܬܐ، ܟܐ ܐܙܠܚ ܗܘܐ ܬܡܐ. ܒܕܗܝ ܚܕ ܩܪܢ ܐܢܫܐ، ܟܐ ܙܒܢܚ ܗܘܐ ܬܘܝܬܐ، ܟܐ ܐܟܠܚ ܗܘܐ، ܟܐ ܚܕܪܚ ܗܘܐ، ܘܚܕܪܐ ܚܕܪܐ ܐܘܪܚܐ ܟܐ ܕܥܪܚ ܗܘܐ ܠܗ ܥܠ ܡܬܐ. ܪܒܐ ܒܣܝܡܐ ܝܘܡܢ̈ܐ ܗܘܘ، ܠܐ ܡܢܫܝܢ ܠܗܘܢ ܐܢܝ ܝܘܡܢ̈ܐ. ܐܕܝܐ ܙܐ ܐܝܡܢ ܟܠ ܟܡܐ ܚܕ ܢܓܣܬܢ ܬܦܩܚ ܒܕܐܢܝ ܚܒܪ̈ܘܬܐ ܒܢܝ̈ ܡܬܐ، ܟܐ ܬܟܪܚ ܠܗܘܢ ܐܢܝ ܝܘܡܢ̈ܐ ܘܟܐ ܡܕܟܪܚ ܠܗܘܢ ܩܐ ܥܘܕܠܐ. ܡܘܕܝ ܦܘܪܫܘܢܝܐ ܐܝܬ ܒܝܠ ܫܘܬܦܘܬܐ ܘܚܒܪ̈ܘܬܐ ܕܗܘ ܝܘܡܐ ܗܠ ܕܐܕܝܘܡ؟ ܟܐ ܗܘܝܐ ܚܕܟܡܐ ܡܕܒܩܚ ܠܗܘܢ؟ ܐܢܐ ܒܚܫܒܢ ܚܒܪ̈ܘܬܐ ܕܓܝܠܘܬܐ ܘܝܠ̈ܐ ܕܙܥܘܪܘܬܐ ܠܐ ܝܢܐ ܡܕܒܘܩܐ ܡܢ ܕܐܢܝ. ܗܝܟ ܠܐ ܝܢܐ ܡܕܒܘܩܐ. ܗܝܓܗ ܪܒܐ ܨܦܝܚ ܗܘܐ. ܒܚܕ ܡܢܕܝ ܙܥܘܪܐ ܟܐ ܚܕܚ ܗܘܐ. ܐܢܐ ܒܬܟܪܢ، ܫܢܬܐ ܚܕ ܟܣܘܠܐ ܟܐ ܙܒܢܝ ܗܘܐ ܠܝ. ܚܕ ܙܘܓܐ ܟܣܘܠܐ ܩܝܛܐ ܙܒܝܢܝ ܗܘܐ ܘܩܝܛܐ ܪܢܓܐ ܕܐܒܝ ܡܝܠܝ ܡܢ ܚܘܪܐ. ܬܣܡܐ ܐܝܬ ܗܘܐ ܠܢ ܥܠ ܦܬܗ، ܘܝܡܝ ܟܐ ܬܢܝܐ ܗܘܐ ܐܢܐ ܐܚܟܝ ܚܕܒܫܒܢ̈ܐ ܒܬ ܠܒܫܬ ܠܗܘܢ. ܡܘܬܝܬܐ ܗܘܐ ܒܝܬܐ، ܐܝܬ ܗܘܐ ܠܢ ܚܕ ܟܘܐ ܓܘ ܐܫܦܙܚܢܢ، ܦܪܕܐ ܟܐ ܕܪܚ ܗܘܐ ܥܠܗ، ܡܘܬܝܬܐ ܗܘܐ ܒܬܪ ܕܗܘ ܦܪܕܐ، ܩܕ ܓܪܓ ܣܦܪܢ ܗܘܐ ܗܠ ܚܕܒܫܒܐ، ܟܠ ܝܘܡ ܕܐܙܠܢ ܗܘܐ ܗܘ ܦܪܕܐ ܓܪܫܢ ܗܘܐ ܠܗ، ܟܠܝܢ ܗܘܐ ܗܕܟܐ ܒܗܣܪܬ ܓܫܩܢ ܗܘܐ ܒܝܗ، ܬܢܝܢ ܗܘܐ ܐܝܡܢ ܚܕܒܫܒܐ ܒܕ ܐܬܐ ܩܕ ܐܢܐ ܐܢܝ ܠܒܫܢ ܠܗܘܢ. ܐܝܢܐ ܗܝ ܥܕܢܐ ܕܠܒܫܢ ܗܘܐ ܠܗܘܢ ܝܥܢܝ ܕܘܢܝܐ ܕܝܝ ܗܘܐ. ܒܗܝܟ ܡܢܕܝ ܟܐ ܚܕܚ ܗܘܐ، ܒܗܝܟ ܡܢܕܝ. ܓܘ ܕܘܣܬܘܬܢ ܪܒܐ ܚܘܒܢܐ ܝܘܚ ܗܘܐ ܩܐ ܥܘܕܠܐ، ܓܘ ܠܒܢ ܠܝܬ ܗܘܐ ܚܕ ܡܢܕܝ ܐܚܪܢܐ، ܚܕ ܬܚܡܢܬܐ ܦܟܝܠܬܐ، ܟܝܢ ܝܢ ܒܚܠܬܐ، ܗܝܟ ܡܢܕܝ ܠܝܬ ܗܘܐ. ܪܒܐ ܕܡܓܕ ܟܐ ܚܕܚ ܗܘܐ ܒܥܘܕܠܐ. ܗܝ ܥܕܢܐ ܕܐܢܐ ܥܒܪܢ ܗܘܐ ܓܘ ܡܬܐ، ܒܕܣܬܐ ܟܐ ܪܚܛܝ ܗܘܐ، ܩܒܠܝ ܗܘܐ ܠܝ ܒܫܝܢܐ ܐܢܝ ܚܒܪ̈ܘܬܝ. ܘܓܘ ܕܗܘ ܡܬܚܐ ܕܩܕ ܩܝܛܐ ܓܘ ܡܬܐ ܝܘܚ ܗܘܐ ܪܒܐ ܚܘܫ ܟܐ ܡܥܒܪܚ ܗܘܐ ܠܗ ܡܥܘܕܠܐ. ܐܝܢܐ ܒܬܪ ܕܦܠܚܬܢ ܓܘ ܫܘܠܐ ܕܘܠܬ ܩܕ ܐܝܬ ܗܘܐ ܠܝ، ܕܘܣܬܘܬܢ ܕܘܙ ܝܠܗ ܡܢ ܕܐܢܝ ܙܐ ܪܒܐ ܚܘܒܐ ܚܙܝܬܢ ܪܒܐ. ܐܕܝܐ ܙܐ ܟܐ ܡܚܒܢ ܠܗܘܢ. ܗܝ ܥܕܢܐ ܬܚܪܢ ܩܕ ܡܘܕܝ ܗܪ ܦܠܝܚܚ ܡܘܝܕܠ ܘܟܡܐ ܚܘܒܐ ܩܐܝ ܡܘܚܙܝܐ ܝܢܐ. ܟܡܐ ܠܒܝܗܝ ܕܘܙ ܗܘܝܐ ܝܠܗ ܡܢܝ، ܟܡܐ ܗܝܪܢܐ ܗܘܝܐ ܝܢܐ، ܐܝܬ ܡܓܕ ܪܒܐ ܓܗ̈ܐ ܒܟܝܬܢ ܐܢܐ. إحساساتي ܟܘ ܝܢܐ، ܒܪܝܢܟܐ ܓܘ ܫܘܠܢ̈ܐ ܕܕܘܠܬ ܪܒܐ ܒܚܠܘܝܬܐ ܐܝܬܢ، ܒܪܩܠܐ ܕܥܘܝܕܠܐ ܡܚܝܬܐ ܐܝܬܢ، ܐܝܢܐ ܐܢܐ ܠܐ ܝܘܢ ܚܙܝܬܐ ܐܢܝ ܫܘܠܢ̈ܐ. ܘܩܕܡܝܬܐ ܓܢܝ ܓܘܪܒܬܢ ܩܕ ܗܘܝܢ رفتار ܨܦܝܝ ܗܘܐ ܠܝ ܡܢܗ، ܘܒܠܟܐ ܕܙܐ ܦܝܫܐ ܝܢܐ ܡܘܒܕܐ ܩܕ ܒܘ ܓܘܪܐ ܕܐܢܐ رفتار ܥܒܕܬܢ ܡܢܗ، ܐܢܝ ܙܐ ܡܢܝ رفتار ܥܒܕܝ. ܐܝܢܐ ܚܘܒ، ܐܗܐ ܪܦܬܪܘܬܐ، ܐܗܐ ܕܘܣܬܘܬܐ ܠܐ ܡܨܢ ܡܕܒܩܢ ܡܢ ܕܗܝ ܕܘܣܬܘܬܐ ܣܘܪܝܬܐ ܕܗܘܐ ܠܢ ܓܘ ܡܬܐ. ܐܝܢܐ ܐܗܐ ܙܐ ܪܒܐ ܫܦܝܪܬܐ ܝܗܘܐ. ܕܟܪܘ ܠܐ ܡܢܫܝܢ، ܐܢܐ ܪܒܐ ܥܒܝܕܢ ܚܕܝܬܐ ܓܘ ܦܘܠܚܢܝ، ܚܕ ܦܘܠܚܢܐ ܝܗܘܐ زحمت، ܓܘ ܡܘܬܐ، ܓܘ ܐܘܪ̈ܚܬܐ، ܡܫܝܢܢ ܐܝܟ جام ܥܬܝܩܐ ܝܗܘܐ، ܟܐ ܗܘܝ ܗܘܐ ܒܚܪܒܐ ܒܫܒܩܢ ܦܘܪܚܝ، ܓܘ ܣܬܘܐ ܡܓܕܠܬܐ ܟܐ ܗܘܚ ܗܘܐ ܓܘ ܕܐܢܝ ܐܘܪ̈ܚܝ، ܪܒܐ ܥܕܢܐ ܟܐ ܦܝܫܚ ܗܘܐ، ܟܘܬܪܐ ܟܐ ܗܘܐ ܠܢ ܟܬܚܘܕܐ ܕܡܬܐ، ܠܐ ܡܨܚ ܗܘܐ ܕܥܪܚ ܗܘܐ، ܒܬܪܟܬܘܪ ܟܐ ܡܕܥܪܝ ܗܘܐ ܠܢ ܠܡܕܝܢܬܐ. ܪܒܐ ܓܗ̈ܐ ܩܐ ܕܝܪܢ ܟܐ ܦܝܫܚ ܗܘܐ، ܐܢܐ ܟܐ ܡܛܝܢ ܗܘܐ ܒܝܬܐ، ܝܡܝ ܫܪܝܐ ܗܘܐ ܩܒܠܐ، ܟܐ ܬܢܝܐ ܗܘܐ ܐܗܐ ܡܘܬܪ ܦܘܠܚܢܐ ܕܘܠܬ ܝܠܗ، ܩܕ ܗܠ ܚܫܟܐ ܙܐ ܚܡܘܝܘܟܘܢ ܝܢܐ ܠܒܕܪ. ܐܝܢܐ ܚܕ ܦܘܠܚܢܐ ܝܗܘܐ ܩܕ ܐܢܐ ܡܓܕ ܒܚܘܒܐ ܩܘܒܠܬܘܢ ܗܘܐ ܘܒܚܘܒܐ ܦܘܠܚܢܘܢ ܗܘܐ ܓܘܗ، ܡܢ ܟܠܗ ܠܒܝ ܦܘܠܚܢܘܢ ܗܘܐ. ܣܒܒ ܚܠܡܬ ܩܐ ܒܢܝ̈ ܡܬܘܝ ܪܒܐ ܟܐ ܡܚܒܢ ܗܘܐ ܠܗ. ܚܕܟܡܐ ܐܢܫ̈ܐ ܗܘܐ، ܐܢܝ ܙܐ ܨܦܝܝ ܣܕܐ ܘܣܢܝܩܐ، ܣܢܝܩܐ ܕܗܝܪܬܐ. ܗܠ ܐܕܝܐ ܗܘܝܬܐ ܝܠܗ ܓܘ ܕܐܢܝ ܡܘܬܒ̈ܐ ܐܘܡܬܢܝ̈ܐ ܝܢ ܫܘܬܦܘܝܬ̈ܐ ܐܘܡܬܢܝ̈ܐ ܝܢ ܡܪܕܘܬܢܝ̈ܐ ܕܐܝܬܠܢ ܠܐܟܐ ܓܘ ܐܘܪܡܝ، ܚܕ ܝܘܡܐ ܩܪܝ ܠܘܟܘܢ ܬܢܝ، ܡܝܩܪܬܐ ܪܒܝ ܝܘܠܝܐ ܗܘܝܬ ܒܣܝܡܬܐ ܩܐ ܟܠ ܕܐܢܝ ܦܘܠܚܢ̈ܐ ܫܦܝܪ̈ܐ ܕܥܒܝܕܬܐ ܝܘܬ، ܘܐܕܝܐ ܙܐ ܡܢܕܪܫ ܒܬ ܕܥܪܚ ܥܠ ܕܐܢܝ، ܩܕ ܒܟܬܒܐ ܝܘܬ، ܟܠܘܫܐ ܝܘܬ ܡܢ ܢܫ̈ܐ ܕܐܝܬ ܓܘ ܥܘܡܪܐ، ܐܝܬܠܘܟܘܢ ܝܗܒܠܬܐ ܘܫܩܠܬܐ ܟܠ ܝܘܡ ܨܠܘܬܐ ܘܗܕܟܐ ܡܢܕܝܢ̈ܐ. ܗܘܝܬܐ ܝܠܗ ܡܢܕܝ ܩܕܡ ܩܬܘܟܘܢ؟ ܝܠܐ. ܡܢ ܓܒܐ ܕܕܘܠܬ، ܫܘܠܐ ܕܩܕ ܦܠܚܬܢ، ܐܢܐ ܗܝ، ܪܒܐ ܠܐ ܒܥܝܢ ܬܢܝܢ ܚܘܫܝ ܠܐ ܐܬܝܐ ܚܩܪܝ ܠܝ، ܗܝܟ ܚܘܫܝ ܠܐ ܐܬܝܐ، ܣܒܒ ܟܘܡܐ ܕܥܒܝܕܬܢ ܟܐ ܬܢܝܢ ܘܓܒܘܬܝ ܝܠܗ ܥܒܝܕܬܘܢ. ܐܢ ܕܘܙ ܦܠܚܬܢ ܘܓܒܘܬܝ ܝܠܗ، ܐܢ ܩܫܝܐ ܦܠܚܬܢ ܘܓܒܘܬܝ ܝܠܗ. ܣܒܒ ܚܕ ܗܩܐ ܫܩܠܬܢ، ܗܘ ܗܩܝ ܓܪܓ ܝܕܥܢ ܗܘܐ ܩܕ ܗܠܐ ܠܐ ܝܠܗ ܐܢܐ ܒܫܩܠܘܢ، ܕܘܙ ܦܠܚܬܢ. ܐܝܢܐ ܐܚܟܝ ܗܝ ܥܕܢܐ ܩܕ ܒܥܝܢ ܗܘܐ ܫܠܝܢ ܗܘܐ ܡܢ ܫܘܠܐ، ܝܘܡܢ̈ܐ ܐܚܪ̈ܝܐ ܗܘܐ ܩܬܝ ܦܪܝܫ ܠܗܘܢ ܐܝܟ nurse ܢܡܘܢܐ. ܘܚܕ ܕܫܢܐ ܙܐ ܝܗܒܢܘܢ، ܗܪ ܡܢ ܕܗܝܓܗ ܥܠ ܓܘܝܕܐ ܡܚܝܬܘܢ، ܪܒܐ ܟܐ ܡܚܒܢܐ، ܐܝܬܠܝ ܕܟܪܐ ܪܒܐ ܫܦܝܪܐ ܡܢܗ، ܡܢ ܓܒܐ ܕإدارة ܐܝܐ ܩܐ ܫܩܝܠܗ ܗܘܐ، ܗܠܒܬ ܐܢܝ ܩܕ ܡܢܝ ܙܐ ܟܐ ܦܠܚܝ ܗܘܘ، ܦܫܟܫ ܕܐܝܟܐ ܕܐܝܟܐ ܫܘܠܐ ܪܒܐ ܩܘܒܠܬܢ ܡܢܗ، ܘܗܡܫܐ تشويق ܗܘܝܬܢ. ܗܡܫܐ تشويق ܗܘܝܬܢ. ܚܩܝܪܐ ܝܢܐ ܗܡܫܐ ܒܟܬܝܒܬܐ ܦܪܘܢܕܝ، ܡܠܝܬܐ ܝܠܗ ܡܢ ܕܐܢܝ ܟܬܝܒ̈ܬܐ. ܗܘ ܝܘܡܐ ܕܩܕ ܒܥܝܢ ܗܘܐ ܟܠܝܢ ܗܘܐ ܡܢ ܦܘܠܚܢܝ، ܩܪܝܢܘܢ ܥܠ إدارة، ܐܡܝܪܘܢ ܗܝ ܦܕܝܐ ܝܠܗ ܒܕܐܗܐ ܦܪܘܢܕܐ ܕܐܝܬܠܟܝ ܐܙܠܬ ܝܬܒܬ ܒܝܬܐ. ܘحتى ܗܙܪ ܗܘܐ ܠܗܘܢ ܩܐ ܐܒܗ̈ܝ ܙܐ ܝܗܒܝ ܗܝܪܢܐ ܩܕ ܓܫܩܝ ܠܗܘܢ، ܘܐܢܐ ܕܥܪܢ ܥܠ ܫܘܠܝ ܡܢܕܪܫ. ܗܝ، ܐܗܐ ܡܢ ܓܒܐ ܕܕܘܠܬ ܚܙܝܬܘܢ، ܠܐ ܡܢ ܕܘܟܐ ܐܚܪܬܐ. ܐܢܐ ܒܚܫܒܢ ܟܠ ܚܕ ܐܢܫܐ، ܟܠ ܚܕ ܐܢܫܐ، ܠܐ ܗܠܐ ܐܢܝ ܕܩܕ ܗܬܡܢ ܦܠܝܚܐ ܝܢܐ ܕܘܟܢ̈ܐ مخصوص ܝܢ ܫܘܠܢ̈ܐ ܓܘܪ̈ܐ ܥܒܝܕܐ ܝܢܐ، ܟܠ ܐܢܫܐ ܥܠ ܓܢܗ ܓܘܪܐ، ܥܠ ܕܗܘ ܫܘܠܐ ܕܥܒܕܐ ܝܠܗ ܓܘܪܐ. ܐܢ ܦܐܫ ܚܩܝܪܐ ܒܕܐܢܝ ܕܒܚܙܝܐ ܝܢܐ ܫܘܠܗ، ܪܒܐ ܡܢܬܝܢܬܐ ܒܬ ܗܘܝܐ ܝܥܢܝ ܩܐ ܟܠ ܡܪ̈ܙܢܗ، ܩܐ ܕܐܢܝ ܕܡܓܕ ܪܒܐ ܐܢܫ̈ܐ ܡܚܘܒܐ ܝܢܐ ܗܘ ܫܘܠܐ ܕܐܢܐ ܥܒܕܘܢ، ܐܢܝ ܙܐ ܥܒܕܝ ܠܗ. ܝܢ ܐܢܐ ܓܢܝ ܒܘܫ ܙܘܕܐ ܒܥܝܢ ܟܠܫܢ ܘܥܠ ܫܘܦܪܐ ܕܗܘ ܫܘܠܝ ܡܙܝܕܢ، ܐܝܡܢ ܩܕ ܫܘܠܝ ܦܝܫܐ ܝܠܗ ܚܩܝܪܐ. ܢܡܘܢܐ، مثلا، ܐܗܐ ܕܪܬܐ ܕܒܓܘܪܐ ܘܪܕܐ، ܚܕ ܫܘܠܐ ܠܐ ܝܠܗ، ܟܠ ܐܢܫܐ ܟܐ ܡܨܐ ܘܪܕܐ ܒܓܪ، ܗܘܐ ܠܗ ܡܕܝܢܬܐ ܕܟܠ ܒܘܠܒܪ̈ܐ ܡܠܝܐ ܘܪܕܐ. ܐܝܢܐ ܗܘ ܕܒܐܬܝܐ ܝܠܗ ܥܒܪܐ ܝܠܗ ܓܘ ܕܪܬܐ ܒܚܙܝܐ ܝܠܗ، ܡܒܣܘܡܐ ܝܠܗ ܒܝܗ. ܚܕܟܡܐ ܡܢܝܗܝ ܒܐܡܪܐ ܝܢܐ ܐܝܕܟ ܠܡܪܝ ܗܘܝܬ ܒܣܝܡܬܐ، ܡܚܕܘܝܐ ܝܢܐ ܘܟܠܘܫܢ ܐܢܐ ܒܘܫ، ܗܘ ܫܘܦܪܐ ܒܘܫ ܫܦܪܢ ܐܢܐ، ܒܘܫ ܦܠܚܢ ܥܠܘܗ. ܚܕܟܡܐ ܥܒܪܐ ܝܢܐ ܪܫܝܗܝ ܒܟܦܘ ܝܢܐ ܒܪܚܫܐ ܝܢܐ، ܐܝܟ ܕܐܢܝ ܕܠܐ ܝܢܐ ܒܚܙܝܐ ܗܝܟ ܡܢܕܝ. ܐܚܢܢ ܓܘ ܡܠܬܢ ܙܐ، ܠܒܕܪ ܙܐ، ܟܠ ܕܘܟܐ ܕܝܘܚ، ܟܠ ܕܘܟܐ ܕܝܘܚ، ܓܪܓ ܚܕܟܡܐ ܪܫܢ ܡܪܡܚ ܠܗ ܠܡܪܙܢܢ ܓܫܩܚ. ܚܙܚ ܡܢܝ ܡܘ ܥܒܕܐ ܝܠܗ. ܠܐ ܥܝܢܢ ܓܡܥܚ ܠܗܘܢ. ܓܘ ܡܠܬܢ، ܐܢܐ ܒܚܫܒܢ ܓܪܓ ܗܕܡ̈ܐ ܕܡܘܬܒܢ، ܗܕܡ̈ܐ ܕܡܠܬܢ، ܒܘܫ ܨܦܝܝ ܝܕܥܚ ܠܗܘܢ. ܓܪܒܚ ܝܕܥܚ ܠܗܘܢ، ܩܘܪܒܐ ܗܘܚ ܐܠܝܗܝ. ܠܐ ܦܝܫܝ ܡܘܢܫܝ̈ܐ. ܒܠܟܐ ܕܚܕܟܡܐ ܚܒܪ̈ܐ ܒܬ ܬܢܝ، ܝܢ ܚܕ ܫܘܠܐ ܒܬ ܥܒܕܝ ܩܕ ܩܐ ܝܘܬܪܢܐ ܕܐܚܪܢܐ ܝܠܗ. ܟܡܐ ܝܘܡܢ̈ܐ ܡܢ ܩܕܡ ܐܕܝܐ ܬܠܝܦܘܢ ܥܒܕ ܠܗܘܢ ܡܢ إدارة ܩܬܝ. ܐܡܝܪܗܘܢ ܩܕ ܒܩܪܚ ܠܟܝ ܩܐ ܚܕ مصاحبة. ܐܡܝܪܝ ܚܝܪ ܗܘܝܐ، ܕܐܟܝ ܕܟܝܪܝܬܘܢ. ܐܢܐ ܕܩܕ 20 ܫܢ̈ܐ ܦܠܚܬܢ ܬܡܐ، ܡܢ ܕܗܘ ܝܘܡܐ ܕܩܕ ܫܠܝܬܢ ܡܢ ܦܘܠܚܢܝ، ܘܐܝܐ ܕܫܢ̈ܐ ܝܗܒܘܢܐ ܩܬܝ ܡܢ إدارة، ܐܚܪܢܐ ܒܠܟܐ ܟܣ ܓܢܝܗܝ ܒܬܟܪܝ ܝܢܐ. ܒܠ ܥܘܕܠܐ ܗܡܙܘܡܐ ܒܬܟܪܝ ܝܢܐ. ܐܝܢܐ ܐܢܐ ܗܝܟ ܠܐ ܝܘܢ ܝܕܝܥܬܐ ܡܢܝ ܕܟܝܪܝ ܝܠܗ، ܡܢܝ ܠܐ ܝܠܗ ܕܟܝܪܝ. ܒܚܫܒܐ ܦܝܫܬܢ ܡܘܢܫܝܬܐ. ܗܐ، ܒܚܫܒܐ ܦܝܫܬܢ ܡܘܢܫܝܬܐ. ܘܐܝܡܢ ܕܩܕ ܒܕܗܘ ܬܠܝܦܘܢ ܡܘܕܟܪܗܘܢ ܩܕ ܩܝ ܒܬܟܪܐ ܝܢܐ، ܩܝ ܪܒܐ ܒܣܝܡܐ ܝܘܡܐ ܗܘܐ. ܬܠܬܐ ܝܘܡܢ̈ܐ ܐܢܐ ܗܘܝܬܢ ܚܕܝܬܐ، ܚܫܬܢ ܕܦܬܪܝ، ܟܬܝܒ̈ܬܝ، ܟܠܗ ܦܘܠܛܝܢ، ܩܕ ܚܙܢܐ ܐܝܡܢ ܫܘܪܝܬܢ ܒܫܘܠܐ، ܐܝܡܢ ܐܝܟܐ ܦܠܚܬܢ، ܡܘܬܪ ܗܘܝܬܐ ܝܠܗ، ܩܕ ܬܡܐ ܒܘܩܪܐ ܥܒܕ ܠܗܘܢ ܡܢܝ ܡܨܝܢ ܕܘܙ ܓܘܒܢ ܠܗܘܢ. ܘܐܢ ܬܠܬܐ ܝܘܡܢ̈ܐ ܕܡܓܕ ܐܢܐ ܓܘ ܚܕ ܕܘܢܝܐ ܐܚܪܬܐ ܒܚܝܐ ܝܘܢ ܗܘܐ. ܣܒܒ ܦܝܫܬܢ ܗܘܐ ܕܟܝܪܬܐ. ܘܚܫ ܠܝ ܬܡܐ، ܬܦܩܬܐ ܒܝܝ ܪܒܐ ܡܥܓܒܢܬܐ ܗܘܐ ܩܬܝ، ܩܕ ܚܙܐ ܠܝ ܐܢ ܒܝܕܥܝܐ ܝܢܐ، ܐܢ ܕܠܐ ܝܢܐ ܒܝܕܥܝܐ، ܟܠܗ ܒܐܝܩܪܐ ܩܘܒܠܢ ܠܗܘܢ. ܘܩܘܒܠ ܠܗܘܢ ܩܕ ܡܕܪ ܒܬܪ ܒܬ ܬܟܪܝ ܠܝ ܚܕܟܡܐ ܓܗ̈ܐ، ܪܒܐ ܡܚܕܝܢܬܐ ܝܠܗ. ܪܒܐ ܡܚܕܝܢܬܐ ܝܠܗ. ܓܪܓ ܓܪܒܚ ܡܚܕܝܚ ܥܘܕܠܐ. ܐܝܢܐ ܚܘܒ ܓܪܓ ܝܕܥܚ ܥܘܕܠܐ ܩܕܡܬܐ. ܐܢܐ ܡܢ ܩܕܡ ܕܚܕ ܦܠܢ ܐܢܫܐ ܠܐ ܝܘܢ ܒܝܕܥܝܘܗ، ܠܐ ܡܨܢ ܚܕ ܡܢܕܝ ܒܙܘܬܐ ܝܢܐ. ܓܪܓ ܚܕܟܡܐ ܓܫܩܚ ܥܠ ܡܪܙܢܢ، ܚܙܚ ܡܢܝ ܐܝܬܢ، ܡܘ ܐܝܬܢ، ܕܐܟܝ ܗܘܝܬܐ ܝܠܗ. ܦܠܢ ܟܣ مثلا، ܡܐܝܟܐ ܥܒܝܪܐ ܐܬܝܐ ܝܠܗ ܐܕܝܐ ܡܛܝܐ ܝܠܗ ܠܐܟܐ، ܚܝܘܬܗ ܡܘܬܪ ܗܘܝܬܐ ܝܠܗ. ܚܕܟܡܐ ܓܪܓ ܬܚܡܢܚ ܥܠ ܥܘܕܠܐ. ܐܚܢܢ ܠܙܡ ܩܐ ܝܠܕ̈ܢ ܒܢܬܢ ܡܠܦܚ ܩܕ ܕܐܟܝ ܐܗܐ ܐܘܪܚܐ ܐܙܝܠܗ، ܗܝ ܐܘܪܚܐ ܕܩܕ ܐܒܗ̈ܐ ܕܝܢ، ܚܙܡܢ̈ܐ ܕܝܢ، ܒܢܝ̈ ܡܬܐ ܕܝܢ، ܒܢܝ̈ ܡܕܝܢܬܐ ܕܝܢ، ܝܢ ܐܬܘܪ̈ܝܐ ܕܝܢ ܚܝܫܐ ܝܢܐ. ܕܘܙ ܝܠܗ. ܚܘܒ، ܗܕܟܐ ܓܢܬ̈ܐ ܠܐ ܐܚܟܝ ܗܘ ܫܘܗܪܐ ܩܐ ܓܢܝܗܝ ܒܩܢܝܐ ܝܢܐ ܘܕܟܪܐ ܒܣܝܡܐ ܒܫܒܩܐ ܝܢܐ، ܩܐ ܡܠܬܝܗܝ ܙܐ ܒܫܒܩܐ ܝܢܐ، ܩܐ ܐܘܡܬܝܗܝ ܙܐ ܒܫܒܩܐ ܝܢܐ. ܐܚܢܢ ܐܬܘܪ̈ܝܐ، ܒܫܡܐ ܕܐܬܘܪ̈ܝܐ ܒܝܕܥܝܐ ܝܢܐ، ܟܘ ܐܝܟܐ ܕܦܠܝܚܚ، ܐܝܟ ܕܒܝܕܥܝܐ ܝܘܢ، ܐܝܟ ܕܢܣܝܢܐ ܐܝܬ ܠܝ، ܟܠ ܚܕ ܐܬܘܪܝܐ ܒܗܝ ܕܘܟܐ ܕܦܠܝܚܐ ܝܠܗ ܪܒܐ ܨܦܝܝ ܦܠܝܚܐ ܝܠܗ. ܗܘܝܐ ܝܠܗ ܡܗܘܡܢܐ ܠܫܘܠܗ. ܘܐܗܐ ܠܐ ܝܠܗ ܐܚܟܝ ܩܐ ܓܢܗ، ܒܠܟܐ ܩܐ ܟܠ ܡܠܬܗ. ܗܘܝܚ ܐܝܟ ܢܡܘܢܐ ܓܘ ܕܗܝ ܕܘܟܐ ܕܦܠܝܚܚ، ܓܘ ܕܗܝ ܡܕܝܢܬܐ ܕܦܠܝܚܚ. ܠܐ ܝܘܚ ܗܘܝܐ ܡܢܚܦܢ̈ܐ. ܐܠܐ ܐܕܝܐ ܙܐ ܒܡܘܬܪܬܐ ܝܢ ܒܐܝܩܪܐ ܒܬܟܪܢ ܝܢܐ. ܐܗܐ ܠܐ ܝܠܗ ܐܚܟܝ ܩܬܝ. ܠܐ ܝܠܗ ܐܚܟܝ ܩܐ ܪܒܝ ܝܘܠܝܘܣ، ܠܐ ܝܠܗ ܐܚܟܝ ܩܐ ܕܝܘܟܘܢ، ܩܐ ܕܗܘ ܐܚܪܢܐ. ܩܐ ܟܠ ܚܕ ܩܕ ܐܗܐ ܙܚܡܬ ܓܪܝܫܘܗ ܝܠܗ، ܡܗܘܡܢܐ ܗܘܝܬܐ ܓܘ ܫܘܠܐ ܠܐ ܝܠܗ ܗܣܢܝ ܫܘܠܐ. ܓܢܘܗ ܙܐ ܓܘ ܕܗܝ محیط ܕܩܕ، ܚܘܒ، ܕܘܙܘܬܐ ܚܕܟܐ ܐܝܬܢ. ܐܝܢܐ ܙܚܡܬ ܐܝܬܠܗ، ܐܝܢܐ ܫܘܗܪܐ ܕܐܝܬܠܗ. ܒܚܕܝܐ ܝܘܢ ܐܢܐ ܩܕ ܠܐ ܝܘܚ ܠܟܐ ܡܘܝܐ ܥܠ ܡܠܬܢ، ܠܟܐ ܠܐ ܝܘܚ ܡܚܠܐ ܫܡܐ ܕܡܠܬܢ. ܐܕܝܐ ܙܐ ܐܢ ܒܬܟܪܢ ܝܢܐ ܡܢܕܪܫ ܐܬܘܪ̈ܝܐ ܝܘܚ ܘܫܡܢ ܗܪ ܥܠܢ ܝܠܗ، ܡܢܕܪܫ ܬܒܗܘܪܚ ܒܝܗ. ܐܚܬܘܢ ܐܡܝܪܘܟܘܢ ܩܕ ܐܚܢܢ، ܐܢܐ ܟܠ ܝܘܡܐ ܠܐܟܐ ܒܠܝܓܬܐ ܝܘܢ، ܒܙܡܪ̈ܝܬܐ، ܒܟܬܒܬܐ ܘܕܐܢܝ. ܡܘ ܒܟܬܒܐ ܝܬܘܢ؟ ܗܐ ܩܝܡܘܢ ܚܙܚ. ܡܢ ܕܐܢ ܝܘܡܐ ܪܓܫ ܠܘܟܘܢ ܩܕ ܐܚܢܢ ܐܢܐ لازم ܟܬܒܢ؟ ܒܡܘܕܝ ܠܫܢܐ ܒܟܬܒܐ ܝܬܘܢ؟ ܟܬܝܒܬܝ، ܒܝܕܥܝܬܘܢ، ܕܟܪܐ ܕܚܝܘܬܝ ܝܢܐ، ܠܐ ܝܠܗ ܚܕܐ ܟܬܝܒܬܐ ܪܒܐ ܗܕܟܐ. ܐܢܐ ܓܢܝ ܐܚܟܝ ܥܠܝܬܐ ܠܐ ܝܕܥܢܗ، ܩܐ ܠܒܐ ܕܓܢܝ ܟܬܝܒܬܐ ܝܘܢ. ܣܒܒ ܐܕܝܐ 12، 13 ܫܢ̈ܐ ܝܠܗ ܩܕ ܢܘܫܝ ܒܚܝܐ ܝܘܢ. ܓܘ ܕܐܗܐ ܢܘܫܝܬܐ، ܓܘ ܫܘܪܝܐ ܩܕ، ܚܘܒ، ܐܚܘܢܘ̈ܬܝ ܙܐ ܦܪܝܫ ܠܗܘܢ ܡܢܝ، ܚܕ ܡܢܝܗܝ ܩܕܡܬܐ ܚܝܫܐ ܗܘܐ، ܘܙܥܘܪܐ ܚܪܬܐ ܚܫ ܠܗ، ܘܒܒܝ ܡܘܢܝܚ ܠܗ، ܝܡܝ ܡܘܢܝܚ ܠܗ، ܚܪܬܐ ܒܪܙܘܓܝ ܡܘܢܝܚ ܠܗ. ܚܕܟܐ ܩܘܡܝܬ̈ܐ ܗܘܐ ܠܗܘܢ، ܟܪܡܘܬܝ ܠܗܘܢ ܐܠܝ، ܦܝܫ ܠܝ ܒܢܘܫܝ، ܘܗܘܐ ܠܝ ܚܕܐ ܢܪܚܬܘܬܐ، ܡܪܥܐ ܕܡܘܬܪܬܢܐ، ܡܪܥܐ ܕܪܘܚܐ، روانی، افسردگی ܡܘܫܟܚ ܠܝ. 18 ܝܪܚܐ ܠܗܟܡ ܝܗܘܐ، ܐܚܘܢܝ ܙܥܘܪܐ ܐܝܓܗ ܕܡܢܝ ܦܪܝܫ ܠܢ، ܪܒܐ ܥܓܙ ܠܝ. ܪܒܐ ܥܓܙ ܠܝ. ܘܚܫܒ ܠܝ ܦܠܓܝ ܚܫ ܠܗ. ܡܪܥ ܠܝ. ܐܝܬܐ ܚܫ ܠܝ ܗܟܡ ܙܐ، ܠܐ ܒܣܡ ܠܝ. ܚܪܬܐ ܓܢܝ ܣܘܦܝܐ ܠܝ ܒܐܠܗܐ، ܐܡܪܝ ܐܠܗܐ ܐܢܬ ܓܢܘܟ ܟܕܬ. ܐܢ ܒܥܝܬ ܒܣܡܬ ܠܝ، ܐܢ ܚܕ ܢܩܫܐ ܐܚܪܢܐ ܐܝܬܠܘܟ ܩܬܝ. ܐܝܢܐ ܐܚܪܢܐ ܗܟܡ ܕܪܡܢܢܐ ܡܘܬܐ ܠܝ ܠܡܪܙܐ. ܓܢܝ ܣܘܦܝܐ ܠܝ ܒܐܝܕܐ ܕܝܘܟ. ܝܗܘܐ ܫܢܬܐ ܕ79 ܕܐܝܪܢ، ܦܪ̈ܣܝܐ. 14، 15 ܫܢ̈ܐ. ܗܐ، ܗܐ. ܓܢܝ ܣܘܦܝܐ ܠܝ ܒܐܠܗܐ، ܘܠܐ ܝܠܗ ܩܕܡܝܐ ܠܝܬ ܠܝ ܫܘܠܐ ܗܠܐ، ܟܬܢܝ ܐܝܟܐ ܕܩܕ ܐܠܗܐ ܦܘܠܚܢܐ ܝܠܗ ܒܝܫܐ، ܒܘܫ ܙܘܕܐ ܦܘܠܚܢܐ ܝܠܗ ܬܡܐ. ܐܢܐ ܦܠܫܐ ܕܒܝܫܐ ܚܙܐ ܠܝ ܘܠܐ ܠܝ ܩܕ ܟܡܐ ܥܓܙܢ. ܐܝܢܐ ܓܢܝ ܠܐ ܬܘܣܠܡܐ ܠܝ ܩܬܘ، ܒܗܝܒܝ ܠܐ ܗܘܐ ܠܝ، ܘܐܠܗܐ ܫܘܪܐ ܠܗ ܦܘܠܚܢܐ ܓܘܝ ܘܚܙܐ ܠܝ ܟܪܘ ܢܝܚܐ ܒܢܝܚܐ ܒܣܡ ܠܝ. ܡܪܥܐ افسردگی ܒܝܕܥܝܬܘܢ ܪܒܐ ܗܣܢܝ ܠܐ ܒܣܡ. افسردگی ܬܢܝܬܐ ܝܥܢܝ ܪܒܐ ܚܫܢܐ. ܗܝ، ܪܘܚܐ ܕܐܢܫܐ ܒܫܡܛܐ ܝܠܗ، ܝܥܢܝ ܡܢ ܟܠ ܡܢܕܝ، ܡܢ ܗܝܟ ܡܢܕܝ ܚܘܫܘܟ ܠܐ ܝܠܗ ܒܐܬܝܐ. ܒܚܫܒܬ ܐܚܪܢܐ ܕܝܘܟ ܦܪܩܬܐ ܝܠܗ. ܐܝܬܪ، ܓܘ ܕܗܝ ܐܗܘܠ ܩܕ ܓܢܝ ܣܘܦܝܐ ܠܝ ܒܐܠܗܐ، ܢܝܚܐ ܢܝܚܐ ܫܘܪܐ ܠܗ ܦܘܠܚܢܐ، ܐܢܐ ܐܗܐ ܡܪܥܝ ܡܘܢܫܝ ܠܝ ܢܝܚܐ ܢܝܚܐ. ܡܘܢܫܝ ܠܝ ܘ ܗܘ ܠܝܠܐ ܕܩܕ ܡܢ ܡܪܥܐ ܝܢ ܡܢ ܡܘܬܢ ܡܢ ܕܗܝ ܪܘܚܐ ܒܝܫܬܐ، ܟܘܫܬܝ ܕܒܝܩܬܢ ܗܘܐ، ܒܝܬܐ ܢܦܣܝ ܒܩܛܥܐ ܗܘܐ، ܩܡ ܠܝ ܒܠܝܠܐ ܗܘܐ ܒܪܚܛܐ ܒܪܚܛܐ، ܨܠܐ ܠܝ ܓܘ ܕܪܬܐ. ܠܝܬ ܗܘܐ ܠܝ ܢܦܣ ܐܨܠܢ، ܒܚܫܒܢ ܗܘܐ ܩܕ ܡܝܬܢ. ܨܠܐ ܠܝ ܓܘ ܕܪܬܐ، ܟܠܐ ܠܝ ܠܥܠ ܡܪܝܫܐ ܕܘܪܕܐ، ܐܝܕܝ ܕܗܕܟܐ ܡܘܬܐ ܠܝ، ܒܚܫܒܢ ܗܘܐ ܩܕ ܚܒܘܠܢ. ܘܓܘܫܩ ܠܝ ܒܕܐܢܝ ܘܪܕܐ، ܗܘܫܝ ܚܫ ܠܗ. ܓܫܘܩܢ ܛܪܦܐ ܕܐܗܐ ܘܪܕܐ، ܚܙܝ ܪܢܓܘ، ܚܙܝ ܦܨܠܘ، ܪܢܓܐ ܕܗܘ ܘܪܕܐ، ܠܡܒܘܕܐ ܪܝܚܘ، ܩܘܡܘ، فلان. ܗܘܫܝ ܚܫ ܠܗ ܒܬܪ ܐܠܗܐ. ܐܡܪܝ ܐܠܗܐ، ܡܢ ܕܐܗܐ ܥܦܪܐ، ܟܘܡܐ ܣܒܢܐ، ܚܙܝ ܐܢܬ ܡܘܕܝ ܘܪܕܐ ܡܘܩܝܡܐ ܝܘܬ. ܓܢܘܟ ܟܡܐ ܒܘܫ ܫܦܝܪܐ ܝܘܬ ܡܢ ܕܐܢܝ. ܐܢܐ ܡܢ ܕܗܘ ܝܘܡܐ ܚܕܟܐ ܗܘܫܝ ܐܬܐ ܠܗ ܒܪܝܫܝ. ܐܬܐ ܠܝ ܣܩܠܝ ܝܠܗ ܠܓܘ ܐܫܦܙܚܢܐ ܚܕ ܘܪܩܐ، ܚܕ ܬܝܟܐ ܘܪܩܐ ܦܟܝܠܐ ܙܐ ܡܢ ܚܕ ܕܦܬܪ ܡܘܩܪܬܘܢ ܗܘܐ، ܓܘܡܒܪܬܘܢ ܗܘܐ ܗܕܟܐ. ܡܢ ܚܕ ܕܢܐ ܦܢܣܠ ܪܒܐ ܪܢܓܘ ܒܨܘܪܐ، ܒܚܝܠܐ ܒܛܣܘܢ ܗܘܐ ܥܠ ܕܗܘ ܘܪܩܐ، ܟܬܘܢ ܒܟܬܒܐ ܗܘܐ. ܚܕܟܡܐ ܡܡܪ̈ܐ ܩܕ ܓܘ ܕܪܬܐ ܬܘܚܡܢܬܢ ܗܘܐ ܒܙܐ ܩܐ ܐܠܗܐ ܬܢܘܝܢ ܗܘܐ، ܪܒܐ ܫܦܝܪܐ ܗܘܐ، ܐܡܝܪܝ ܐܢܐ ܡܚܒܢܐ ܠܗ ܐܢܐ ܡܢܫܝܢܘܢ، ܓܡܐ ܝܣܩܢ ܟܬܒܢܘܢ. ܥܠ ܕܗܘ ܬܝܟܐ ܘܪܩܐ ܟܬܝܒܐ ܠܝ، ܘܫܢܬܐ ܕܒܝܩܐ ܐܢܐ ܚܫ ܠܝ ܕܡܟ ܠܝ. 2 ܣܥܬ̈ܐ ܦܠܓܐ ܕܡܟ ܠܝ، 7:30 ܡܘܪܝ ܫܥܝܢܝ ܦܬܝܚܐ ܠܝ، ܚܫܒ ܠܝ ܩܕ ܚܘܠܡܐ ܚܙܝܬܢ ܐܢܐ. ܒܚܘܠܡܝ ܡܢ ܘܪܕܐ ܗܘܡܙܡܬܢ، ܝܐ ܟܠܝܬܢ ܓܘ ܘܪܕܐ. ܚܪܬܐ ܩܡ ܠܝ ܐܬܐ ܠܝ ܐܫܦܙܚܢܐ ܣܒܒ ܫܪܝܐ ܫܒܝܩܬܢ ܗܘܐ ܒܠܝܠܐ. ܐܬܐ ܠܝ ܫܪܝܐ ܡܘܟܡܝܢܘܢ ܗܘ ܘܪܩܐ ܦܢܣܠ ܚܙܝܐ ܠܝ ܥܠ ܡܝܙ. ܕܟܪܝ ܩܕ ܐܗܐ ܐܫܟܪܐ ܗܘܐ، ܠܐ ܗܘܐ ܚܘܠܡܐ. ܡܢ ܕܗܘ ܝܘܡܐ ܐܢܐ ܫܘܪܐ ܠܝ ܩܐ ܐܠܗܐ ܒܟܬܒܐ. ܝܥܢܝ ܟܠ، ܠܐ ܩܕ ܗܡܫܐ ܟܠ ܝܘܡ ܗܘܝܢ ܟܬܝܒܬܐ، ܐܝܢܐ ܚܕܟܡܐ ܩܘܡܝܬ̈ܐ ܕܩܕ ܩܘܘܡܢ ܬܦܩܬܢ ܒܝܗ، ܦܪ̈ܝܫܐ ܦܪ̈ܝܫܐ ܝܢܐ ܪܒܐ. ܟܬܝܒܬܢ، ܐܝܢܐ ܟܠ ܙܐ ܐܣܝܪܐ ܝܢܐ ܒܦܘܠܚܢܐ ܕܐܠܗܐ ܓܘ ܚܝܝ. ܟܠ ܐܣܝܪܐ ܝܢܐ ܒܦܘܠܚܢܐ ܕܐܠܗܐ. ܪܒܐ ܟܡܐ ܒܣܡܢ ܒܝܗ، ܥܕܢܐ ܕܩܪܝܢܘܢ، ܚܕܟܡܐ ܡܢܝܗܝ ܙܐ ܟܐ ܫܕܪܢܘܢ ܩܐ ܫܢܝܢܘܣ، ܙܚܡܬ ܟܐ ܓܪܫܝ ܬܡܐ ܟܐ ܬܪܓܡܝ ܠܗܘܢ ܒܠܫܢܐ ܕܦܪܣܝ. ܐܢܐ ܒܟܬܒܢ ܣܒܒ ܒܠܫܢܐ ܓܢܝ ܟܐ ܟܬܒܢ، ܟܐ ܩܪܝܢ. ܐܝܢܐ ܠܐ ܡܨܢ ܩܒܪܚ ܗܘܝܢ ܓܘ ܟܬܝܒܬܝ ܐܝܟ ܓܘ ܦܪܣܝ ܝܘܢ. ܟܐ ܡܚܝ ܠܗܘܢ ܓܘ ܡܓܠܬܐ ܕܐܠܦܬܒ. ܐܝܬܢ ܪܒܐ ܐܢܫ̈ܐ ܟܐ ܩܪܝ ܠܗܘܢ. ܣܗܕܘܬܐ ܕܚܝܝ ܫܘܕܪܬܘܢ ܩܐ ܫܢܝܢܘܣ. ܐܝܢ ܙܐ ܚܫܒܢ ܒܘܫ ܙܒܩܘ ܗܘܐ ܩܐ ܚܕܟܡܐ ܐܢܫ̈ܐ ܬܡܐ. ܐܝ ܙܐ ܐܝܬܢ ܓܘ ܡܓܠܬܐ ܕܡܢܝܢܐ ܕ29 ܕܐܠܦܬܒ. ܐܝܬܪ ܐܕܝܐ ܒܘܫ ܙܘܕܐ ܟܐ ܦܠܚܢ ܒܕܐܘ ܫܘܠܐ. ܟܬܝܒܬܐ ܟܠ ܝܘܡ تقريباً ܐܝܬܠܝ. ܘ ܐܢܝ ܟܬܒܐ ܝܘܬ ܝܢ ܐܚܟܝ ܒܟܬܒܐ ܝܘܬ؟ ܒܟܬܒܐ ܝܘܢ ܓܘ ܕܦܬܪܐ ܝܢܐ ܗܠܐ، ܗܠܐ ܓܘ ܕܦܬܪܐ ܝܢܐ. ܠܫܢܐ ܦܪܣܝ ܒܟܬܒܐ ܝܘܬ؟ ܠܫܢܐ ܦܪܣܝ ܒܟܬܒܐ ܝܘܢ. ܐܝܢܐ ܚܘܒ، ܣܢܝܩܬܢ ܡܪܝܙܢܘܢ، ܚܕܟܐ ܒܠܟܐ ܕܗܘܝ ܒܪܝܙܐ. ܩܠܡܝ ܐܚܟܝ ܟܡܐ ܬܢܝ ܟܬܒܢ ܟܐܙܢ، ܬܡܝܙ ܟܬܒܢܘܢ. ܪܒܐ. ܬܡܝܙ ܟܐ ܟܬܒܢܘܢ. ܐܚܟܝ ܐܚܪܢܐ ܡܢ ܢܙܪ ܬܐܪܝܟ ܫܘܠܐ، ܗܕܟܐ ܡܢܕܝܢ̈ܐ، ܐܝܬܠܗܘܢ ܫܘܠܢ̈ܐ ܕܝܩܐ ܕܝܩܐ. ܚܕܟܐ ܙܐ، ܚܕܟܡܐ ܓܗ̈ܐ ܠܒܝ ܪܒܐ ܗܘܝܐ ܠܗ ܡܠܝܐ ܡܢ ܚܕܟܡܐ ܫܘܠܢ̈ܐ ܕܓܘ ܐܬܪܝ ܒܚܙܝܐ ܝܘܢ، ܩܕ ܗܘܢܝ ܠܐ ܝܠܗ ܡܨܝܐ ܗܝܟ ܣܙܓܪ ܡܢܗ، ܒܠܟܐ ܬܦܩܝܬܘܢ ܒܝܗ ܓܘ ܟܬܝܒ̈ܬܝ، ܡܢ ܕܐܢܝ ܙܐ ܟܐ ܟܬܒܢ. ܐܚܬܘܢ ܒܘܬ، ܡܢ ܩܕܡ ܥܕܢܐ ܗܘܡܙܡ ܠܢ ܒܘܬ ܫܘܠܢ̈ܐ ܐܘܡܬܢܝ̈ܐ، ܒܘܬ ܕܐܗܐ ܐܘܡܬܐ ܕܓܢܢ، ܐܝܬܠܘܟܘܢ ܟܬܝܒ̈ܬܐ، ܬܚܡܘܢܐ ܝܬܘܢ ܚܕ ܝܘܡܐ، ܐܢ ܦܪܣܬ ܗܘܐ ܠܗ ܟܬܒܝܬܘܢ ܐܝܟܢܝܘܬܐ ܕܝܢ ܐܕܝܘܡ؟ ܚܕ ܗܕܟܐ ܡܢܕܝ. ܗܡܢ ܗܠ ܐܕܝܐ ܠܐ ܝܘܢ ܥܒܝܕܬܐ ܘܠܐ ܝܘܢ ܒܝܕܥܝܐ ܙܐ ܟܐ ܡܨܢ ܥܒܕܢ ܝܠܗ. ܐܝ ܩܕܡܝܬܐ، ܫܢ̈ܐ ܠܐ ܝܢܐ ܡܥܒܘܕܐ. ܩܕ ܝܣܘܪܐ ܗܘܐ ܠܝ، ܚܫܬܐ ܐܬܝܬܐ ܬܦܩܬܐ ܗܘܐ ܠܝ. ܣܒܒ ܗܝ ܥܕܢܐ ܕܗܘܝܬ ܓܘ ܕܐܢܝ ܫܘܠܢ̈ܐ ܡܢ ܩܘܪܒܐ ܒܘܫ ܙܘܕܐ ܒܪܓܫܬ ܩܕ ܬܚܡܢܬܐ ܕܝܘܟ ܡܘ ܝܠܗ. ܬܚܡܢܬܘܟ ܡܕܒܘܩܬ ܡܢ ܕܗܝ ܘܙܝܬܐ ܕܝܠܗ ܘܒܠܟܐ ܕܗܘܝ ܠܘܟ ܚܕ ܚܒܪܐ ܩܐ ܬܢܘܝܐ. ܐܝܢܐ ܝܗܒܠܬܝ ܫܩܠܬܝ ܒܘܫ ܙܘܕܐ ܡܢ ܫܘܬܦܘܝܬ̈ܐ ܪܘܚܢܝ̈ܐ ܝܢܐ. ܐܝܢܐ ܠܐ ܬܝܢ ܩܕ ܠܐ ܝܘܢ ܡܚܘܒܐ. ܪܒܐ ܙܐ ܐܝܩܪܐ ܐܝܬܠܝ ܩܐ ܐܘܡܬܝ، ܪܒܐ. ܘܡܚܘܒܢ ܙܐ ܗܘܝܢ ܩܘܪܒܐ ܘܡܝܕܝ ܚܕ ܫܘܠܐ ܦܠܛ، ܐܝܢܐ ܘܙܝܬܐ ܕܦܓܪܝ ܘܫܢ̈ܝ ܠܐ ܝܢܐ ܗܝܪܢܐ ܩܬܝ ܩܕ ܡܨܢ ܗܘܝܢ ܟܠܫܢܬܐ ܓܘ ܕܐܗܐ ܐܘܪܚܐ. ܗܓܬ ܦܫܡܬܐ ܝܠܗ، ܦܪܣܬ ܝܗܒܠܬܘܢ ܡܝܕܐ. ܡܝܩܪܬܐ ܝܘܠܝܐ، ܚܕܟܡܐ ܡܢܕܪܫ ܕܥܪܚ ܠܒܪܝ، ܐܚܬܘܢ ܐܡܝܪܘܟܘܢ ܐܝܡܢ ܐܚܘܢܘ̈ܬܝ ܚܫ ܠܗܘܢ، ܐܚܘܢܝ ܣܘܪܐ ܚܫ ܠܗ، ܦܪܫ ܠܢ ܡܘܝܕܠܐ، ܘܒܪ ܙܘܓܝ، ܒܒܝ ܝܡܝ ܡܘܢܝܚ ܠܗܘܢ، ܐܚܬܘܢ ܓܒܝܪܐ ܝܬܘܢ؟ ܐܢܐ ܗܐ. ܪܒܐ ܕܪܢܓ، ܣܒܒ ܪܒܐ ܒܠܝܓܬܢ ܗܘܐ ܒܝ ܦܘܠܚܢܐ ܗܠܐ ܗܝܟ، ܐܝܢܐ ܚܘܒ، ܓܘ ܒܝܬܐ ܙܐ ܐܝܬ ܗܘܐ ܠܢ ܚܕܟܡܐ ܣܢܝܩܘܝܬ̈ܐ ܩܕ ܓܪܓ ܗܘܝܢ ܗܘܐ ܗܝܪܢܬܐ. ܐܚܘܢܝ ܓܘܪܐ ܗܘܝܪܗ ܩܕ ܐܢܐ ܡܨܝ ܠܝ ܕܪܣܝ ܩܪܝܢܐ، ܘܐܢܐ ܙܐ ܗܘܝܪܝ ܩܕ ܐܚܘܢܝ ܙܥܘܪܐ ܡܨܝ ܠܗ ܕܪܣܗ ܦܪܩ ܠܗ. ܐܝܬܪ ܐܘ ܙܐ ܓܘ خارج ܩܪܝ ܠܗ، ܓܘ ܬܘܪܟܝܐ ܩܪܝ ܠܗ. ܚܘܒ، ܒܒܐ ܝܡܐ ܠܝܬ ܗܘܐ ܠܗܘܢ ܚܕ ܐܘܚܟܐ ܡܨܝ ܗܘܐ، ܐܢܐ ܗܘܐ ܠܝ ܗܝܪܢܬܐ. ܟܡ ܣܢܬܝܢ ܩܕ ܒܝܕܥܝܬܘܢ ܐܢܫܐ ܓܘ ܚܕܟܡܐ ܫܢ̈ܐ ܕܚܝܘܬܗ ܒܘܫ ܙܘܕܐ ܬܚܡܘܢܐ ܝܠܗ ܒܘܬ ܓܘܪܐ، ܒܘܬ ܗܘܝ ܠܗ ܟܠܦܬ، ܩܐ ܓܢܗ ܒܝܬܐ ܗܘܝ ܠܗ. ܐܢܐ ܐܘܚܟܐ ܗܘܝܬܢ ܒܠܝܓܬܐ ܓܘ ܟܠܦܬ ܘܠܒܕܪ ܦܘܠܚܢܐ ܕܒܕܪܝ، ܓܢܝ ܡܘܢܫܝܬܘܢ. ܩܕܡܬܐ ܩܐ ܐܚܪܢܐ ܟܐ ܬܚܡܢܢ ܚܪܬܐ ܩܐ ܓܢܝ. ܓܘ ܟܠܗ ܚܝܘܬܝ ܐܗܐ ܓܘܪܒܬܘܢ ܘܚܙܝܬܢ ܩܕ ܐܝܬܠܝ ܐܗܐ ܡܨܝܬܐ ܝܢ استعداد ܬܢܚ ܠܗ، ܩܕ ܡܨܢ ܩܐ ܐܚܪܢܐ ܗܘܝܢ ܗܝܪܢܬܐ ܒܘܫ ܙܘܕܐ. ܠܐ ܝܘܢ ܛܥܝܬܐ ܥܠ ܓܢܝ، ܠܐ ܝܘܢ ܬܘܚܡܢܬܐ. ܐܝܬ ܩܕ ܓܒܝܪܝ ܙܐ ܕܪܢ ܓܒܝܪܝ، ܓܒܪܝ ܒܩܘܠܐ ܕܦܪܣܝ ܡܣܠܗܬܝ ܗܘܐ، ܒܘܬ ܚܛܪ ܕܝܡܝ ܣܒܬܐ ܗܘܐ، ܫܢܘ ܐܚܪܝܐ ܗܘܐ، ܪܒܐ ܚܫܝ ܟܘܕܐ ܗܘܐ ܠܗ، ܟܐ ܬܢܝܐ ܗܘܐ ܐܚܢܢ ܐܙܠܚ ܐܬܢ ܕܐܟܝ ܒܬ ܗܘܝܬ. ܘܒܥܐ ܠܝ ܩܐ ܕܗܝ ܚܛܪܓܡܘܝܐ ܥܒܕܢ ܩܕ، ܗܐ، ܐܢܐ ܟܡ ܣܢܬܝܢ ܒܚܛܪܓܡܘܬܐ ܩܕ ܬܡܐ ܙܐ ܓܢܝ ܕܒܝܚܐ ܠܝ ܒܠܟܬ. ܡܢܝ ܝܗܘܐ ܒܪܙܘܓܘܟܘܢ، ܟܘܝ ܗܡܙܡܝܬܘܢ؟ ܝܗܘܐ ܡܢܚܐ ܫܡܘܐܝܠ ܣܘܬܘܕܐ، ܩܕ ܐܘ ܙܐ ܚܕ ܢܝܡܐ ܡܘܢܝܚܬܐ ܗܘܐ، ܘܚܕܟܡܐ ܡܢ ܕܘܣܬ̈ܝ ܩܘܪܒܐ ܡܘܕܥ ܠܗܘܢ ܩܬܝ. ܒܗܪ ܚܠ ܐܠܗܐ ܐܝܕܗ ܓܘ ܫܘܠܗ ܗܘܐ ܟܐ ܗܡܢܢ، ܣܒܒ ܐܘܢ ܐܘܪܚܝ ܕܦܬܝܚܐ ܠܗ ܠخارج، ܡܨܝ ܠܝ ܐܙܠܢ ܐܬܝܢ، ܗܘܝ ܠܝ ܬܦܩܬܐ ܒܚܙܡܢ̈ܝ ܐܢܫ̈ܝ. ܟܢܕܐ ܚܫܬܝܢ، ܐܡܪܝܟܐ ܚܫܬܝܢ، ܠܢܕܢ ܚܫܬܝܢ، ܐܕܝܐ citizen ܕܟܢܕܐ ܝܘܢ. ܐܝܢܐ ܚܘܒ، ܠܝܬ ܠܝ ܒܣܡܘܬܐ ܠܘܝܒܢ ܐܢܐ ܚܝܢ، ܐܝܪܢ ܦܪܫܬܘܢ، ܩܐ ܗܠ ܚܪܬܐ ܕܚܝܝ ܠܐܟܐ ܒܬ ܗܘܝܢ. ܐܕܝܐ ܐܢ ܒܩܪܚ، ܡܘܕܝ ܦܘܪܫܘܢܝܐ ܚܙܐ ܠܟܝ ܒܚܝܘܬܐ، ܝܥܢܝ ܐܢܝ ܐܢܫ̈ܐ ܕܝܢܐ ܚܝܫܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܡܢ ܐܝܪܢ ܬܢܚ، ܡܢ ܐܘܪܡܝ، ܡܘܕܝ ܫܘܚܠܦܐ ܗܘܝܐ ܠܗ ܓܘ ܚܝܘܬܐ؟ ܐܢܐ ܒܚܫܒܢ ܒܣܥܬ ܠܙܡ ܗܡܙܡܚ. ܐܢܐ ܐܝܢܐ ܟܪܝܐܝܬ ܗܡܢ ܠܐ ܒܥܝܢ ܥܠ ܕܐܝܐ ܗܡܙܡܢ، ܣܒܒ ܐܢܫ̈ܐ ܟܠ ܚܕ ܐܝܬܠܗܘܢ ܣܠܓܐ ܕܓܢܗ. ܟܠ ܚܕ ܡܢܝܗܝ ܒܬܪ ܚܕ ܡܢܕܝ ܛܒܘܝܐ ܝܢܐ، ܒܠܟܐ ܕܗܘ ܡܢܕܝ ܠܐܟܐ ܠܐ ܝܢܐ ܡܫܟܘܚܗ، ܒܪܚܫܐ ܝܢܐ ܬܡܐ ܡܫܟܘܚܗ ܝܢܐ. ܠܐ ܡܨܢ ܬܝܢܐ، ܣܒܒ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬܢ. ܐܝܢܐ ܐܢܐ ܓܢܝ، ܬܚܡܢܬܝ ܐܗܐ ܗܘܐ ܩܕ ܠܐܟܐ ܗܘܝܬܢ ܡܢ ܝܡܐ، ܙܚܡܬ ܝܐ ܐܬܪܐ ܓܪܝܫܘܠܐ، ܠܝܬ ܠܝ ܫܘܠܐ ܨܦܝܝ ܝܢ ܚܪܒܐ. ܐܝܢܐ ܙܚܡܬ ܝܐ ܐܬܪܐ ܓܪܝܫܘܠܐ، ܕܪܣܝ ܠܐܟܐ ܩܪܝܬܘܢ، ܠܐܟܐ ܦܠܚܬܢ، ܠܐܟܐ ܚܠܡܬ ܥܒܕܬܢ، ܘܠܝܦܬܢ ܥܠ ܕܐܗܐ ܐܬܪܐ ܒܝܕܥܝܘܢ ܝܡܝ، ܝܡܐ ܬܪܝ. ܐܕܝܐ ܨܦܝܝ ܝܐ ܚܪܒܐ ܠܝܬ ܠܝ ܫܘܠܐ، ܠܐ ܝܘܢ ܗܡܙܘܡܐ. ܐܢܐ ܢܝܫܝ ܐܗܐ ܝܗܘܐ، ܐܢܝ ܦܪ̈ܨܘܦܐ ܕܦܠܛ ܠܗܘܢ، ܚܫ ܠܗܘܢ ܡܢ ܩܘܪܒܐ، ܚܫ ܠܗ ܚܝܘܬܝܗܝ ܚܙܝܐ ܠܗ، ܝܥܢܝ ܠܫܢܢ ܨܦܝܝ ܗܘܐ ܠܗ، ܚܫܬܐ ܐܬܝܬܢ، ܘܪܙܐ ܪܝܙܢ ܚܘܡܝܐ ܠܗܘܢ، ܛܝܪܐ ܠܗܘܢ، ܝܥܢܝ ܚܕ ܢܝܚܐ ܡܐܟܐ ܦܪܫ ܠܗܘܢ ܐܚܟܝ ܪܦܚ ܥܪܩܚ ܐܙܠܚ ܠܚܕ ܐܬܪܐ ܐܚܪܢܐ، ܗܘܝ ܠܢ ܙܘܙ̈ܐ، ܠܐ ܝܘܢ ܒܝܕܥܝܐ ܚܕ ܡܢܕܝܢ̈ܐ. ܗܡܢ ܗܪ ܐܗܐ ܓܘܒܬܐ ܕܒܘܩܪܐ ܕܝܘܟܘܢ، ܐܢܐ ܒܚܫܒܢ ܚܕ ܟܬܒܐ ܝܠܗ ܓܘܘܒܐ. ܣܒܒ ܗܪ ܐܝܟ ܩܕܡܬܐ ܐܡܝܪܝ، ܟܠ ܚܕ ܟܠܦܬ، ܝܢ ܟܠ ܚܕ ܗܕܡܐ ܕܚܕ ܟܠܦܬ، ܒܢܝܫܐ ܕܓܢܗ ܐܘܪܚܐ ܦܪܝܫܐ ܝܠܗ ܚܝܫܐ ܝܠܗ. ܐܕܝܐ ܐܚܬܘܢ ܝܠܘܟܘܢ ܝܐ ܒܘܬ ܝܠܐ ܙܥܘܪܐ ܚܝܫܐ ܝܠܗ، ܝܐ ܓܢܗ ܚܝܫܐ ܝܠܗ ܡܨܐ ܩܪܐ ܬܡܐ، ܡܨܐ ܦܠܚ، ܣܒܒ ܚܙܝܐ ܝܠܗ ܠܐܟܐ ܠܐ ܝܠܗ ܡܨܐ ܫܘܠܐ ܗܘܝ ܠܗ، ܝܢ ܚܝܠܗ ܢܪܚܬ ܝܢܐ، ܠܐ ܝܠܗ ܡܨܐ ܟܠܢ ܐܗܐ وضعية ܩܒܠ ܠܗ، ܠܐ ܡܨܢ ܬܝܢ، ܐܢܐ ܝܐ ܠܐ ܡܨܢ ܬܝܢ. ܐܝܢܐ ܐܢܐ ܓܢܝ ܒܠܟܐ ܕܒܨܝܪܘܬܐ ܡܢ ܓܢܝ ܗܘܝܬܐ ܝܠܗ، ܟܬܘܢ ܡܨܢ ܗܘܐ ܓܢܝ ܡܕܒܩܢ ܗܘܐ ܠܗ ܡܢ ܕܗܝ ܚܝܘܬܐ. ܣܒܒ ܠܝܦܬܢ ܗܘܐ ܠܕܐܗܐ ܚܝܘܬܐ. ܘܟܠ، ܠܐ ܝܘܢ ܟܠ ܡܢܕܝ ܡܚܘܒܘܬܐ ܝܢ ܨܦܝܝ ܝܠܗ. ܐܝܢܐ ܡܢ ܨܦܝܘ، ܡܢ ܚܪܒܘ ܠܝܦܬܢ ܠܕܐܗܐ. ܘܪܗܬ ܝܘܢ ܓܘܗ، ܪܒܐ ܪܗܬ ܝܘܢ. ܡܢ ܚܝܘܬܝ ܪܙܝ ܝܘܢ. ܦܪܝܫܐܝܬ، ܐܝܓܗ ܕܩܕ ܗܝܪܬܐ ܕܐܠܗܐ ܚܙܝܐ ܠܝ، ܘܚܙܐ ܠܝ ܟܠ ܐܢܫ̈ܐ ܕܝܢܐ ܦܪܫܐ ܡܘܝܕܠܐ. ܟܠ ܟܠܦܬ ܦܪܫܐ ܝܢܐ. ܝܢ ܐܕܝܐ ܡܢܝܘܚܐ ܝܢܐ، ܝܢ ܣܦܪ ܥܒܕܐ ܝܢܐ، ܦܠܛܐ ܝܢܐ. ܐܚܘܢ ܗܘܝ ܚܝܒܐ، ܚܬ ܗܘܝ ܚܝܒܐ، ܒܒܐ ܝܡܐ ܚܝܒܐ، ܚܬܐ ܒܒܐ ܝܡܐ ܕܩܕ ܒܪ ܝܠܕܝܗܝ ܒܪܚܫܐ ܝܢܐ ܠخارج، ܝܠܕܝܗܝ ܬܡܐ ܙܠܐ ܝܢܐ ܟܣܠܗ، ܪܚܩܐ ܝܢܐ ܡܢܗ. ܬܡܐ ܙܐ ܦܝܫܐ ܝܢܐ ܒܢܘܫܗ. ܐܝܬ ܠܝ ܚܒܪ̈ܘܬܐ ܪܒܐ ܬܡܐ ܒܕܐܗܐ ܦܨܠܐ، ܓܢܝܗܝ ܐܡܪܐ ܝܢܐ ܚܘܒ، ܐܝܢܐ ܒܘܬ ܚܛܪ ܕܝܠܕ̈ܐ ܐܬܐ ܠܢ، ܐܝܢܐ ܡܘܕܚ، ܐܢܝ ܚܕܝܐ ܝܢܐ، ܐܚܢܢ ܙܐ ܚܕܝܐ ܝܘܚ. ܚܘܒ؟ ܐܢܐ ܠܝܬ ܗܘܐ ܠܝ ܝܠܕ̈ܐ. ܐܚܘܢܘ̈ܬܝ ܒܪ ܟܠܦܬ ܕܓܢܝܗܝ ܗܘܘ. ܒܒܝ ܝܡܝ ܡܘܦܫܛܐ ܝܢܐ ܗܘܐ ܚܝܫܐ ܗܘܐ ܥܠ ܗܩܘܝܬܝܗܝ. ܐܙܠܢ ܗܘܐ ܒܪ ܡܘ ܐܙܠܢ ܗܘܐ؟ ܠܐܟܐ ܐܝܡܢ ܕܦܠܛܢ ܓܘ ܕܐܗܐ ܥܠܘܠܐ، ܒܚܙܝܐ ܝܘܢ ܟܡܐ ܕܘܣܬ̈ܐ. ܣܘܪܝܝܐ ܪܒܐ ܒܨܝܪܐ ܝܢܐ، ܗܓܬ ܒܫܡܬܐ ܝܠܗ. ܐܝܢܐ ܐܝܬ ܠܝ ܟܡܐ ܕܘܣܬ̈ܐ ܫܒܒ̈ܐ ܩܕ ܫܠܡܐ ܒܕܪܝܘܟ ܥܠ ܐܘܝܕܠܐ، ܟܝܦܐ ܕܐܘܝܕܠܐ ܒܩܘܪܘܟ، ܕܪܕ ܕܝܠ ܥܒܕܚ ܡܘܝܕܠܐ، ܒܪܚܫܢ ܥܠ ܕܘܟܢܐ، ܗܘ ܕܘܟܢܕܪ ܡܢܝ ܕܘܣܬܝ ܝܠܗ، ܒܪܚܫܢ ܥܠ ܗܟܡ، ܗܘ ܗܟܡ ܡܢܝ ܕܘܣܬܝ ܝܠܗ، ܠܫܢܗ ܒܝܕܥܝܐ ܝܘܢ، ܐܘܪ̈ܚܬܝ ܒܝܕܥܝܐ ܝܘܢ، ܒܙܪܝ ܒܝܕܥܝܐ ܝܘܢ. ܪܒܐ ܡܢܕܝܢ̈ܐ ܠܐܟܐ ܩܬܝ ܪܗܬ ܝܢܐ، ܩܕ ܬܡܐ ܠܐ ܝܢܐ ܪܗܬ. ܬܡܐ ܓܪܙܢ ܡܪܝܫܐ ܝܠܦܢ ܠܗܘܢ. ܐܝܬܪ ܠܐܟܐ ܙܐ ܠܝܬ ܠܝ ܚܕ ܒܨܝܪܘܬܐ، ܟܠ ܡܢܕܝ ܐܝܬ ܠܝ، ܙܘܕܐ ܐܝܬ ܠܝ، ܒܨܘܪܐ ܠܝܬ ܠܝ. ܘܚܙܐ ܠܝ ܩܕ ܐܗܐ ܦܪܫܬܐ ܐܝܬܢ ܟܠ ܦܪܫܐ ܝܢܐ، ܗܘ ܕܩܕ ܠܐ ܝܠܗ ܦܪܫܐ ܡܢ ܐܢܫܐ ܐܚܟܝ ܐܠܗܐ ܝܠܗ. ܐܢ ܒܪܚܫܬ ܡܢܘܟ ܝܠܗ، ܐܢ ܦܝܫܬ ܡܢܘܟ ܝܠܗ، ܓܘ ܚܕܘܬܘܟ، ܓܘ ܣܠܡܬܘܬܘܟ ܡܢܘܟ ܝܠܗ، ܓܘ ܟܠ ܐܚܘܠ ܡܢܘܟ ܝܠܗ، ܐܢ ܩܪܬ ܠܗ، ܐܢ ܗܝܡܢܘܬܘܟ ܗܘܝܐ ܐܣܝܪܬܐ ܒܕܐܘܢ، ܘܦܘܠܚܢܗ ܙܐ ܒܚܙܝܐ ܝܘܬ. ܐܢܐ ܦܘܠܚܢܐ ܕܐܠܗܐ ܚܙܝܬܘܢ. ܗܘܝܬܘܢ ܒܣܝܡ̈ܐ، ܐܚܬܘܢ ܕܐ ܙܚܡܬ ܓܪܫ ܠܘܟܘܢ. ܒܗܝܒܝ ܝܘܢ ܩܕ ܒܬ ܡܛܝܬܘܢ ܐܠܝ ܢܝܫܘܟܘܢ ܡܢ ܕܐܗܐ ܚܘܪܙܐ، ܡܢ ܕܐܗܐ ܙܚܡܬ ܩܕ ܒܓܪܫܐ ܝܬܘܢ ܩܬܗ، ܘܒܚܕܝܐ ܝܘܢ ܩܕ ܐܢܐ ܙܐ ܚܕ ܕܟܪܐ ܗܘܐ ܠܗ ܠܝ ܓܘ ܚܘܪܙܘܟܘܢ. ܗܘܝܬܘܢ ܒܣܝܡ̈ܐ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܡܝܩܪܬܐ ܝܘܠܝܐ. ܫܒܩܚ ܠܘܟܘܢ ܒܫܝܢܐ. ܪܒܐ ܒܫܝܢܐ. ܒܚܝܠܐ ܕܐܠܗܐ ܗܘܝܬܘܢ ܨܚ ܣܠܡܬ ܘܚܘܠܡܢܐ. ܒܟܘ ܬܦܩ ܠܘܟܘܢ، ܫܠܡܐ ܙܐ ܡܡܛܝܬܘܢ ܠܗܘܢ ܩܬܝ، ܫܠܡܐ ܕܒܢܝ̈ ܐܘܪܡܝ. ܐܘܪܡܝ ܫܡܗ ܫܦܝܪܐ ܝܠܗ. ܟܐ ܡܚܒܚ ܠܗ، ܡܕܝܢܬܢ ܝܠܗ، ܕܟܪܘܗ ܒܣܝܡܐ ܝܢܐ. ܘܒܗܝܒܝ ܝܘܢ ܒܢܝ̈ ܐܘܪܡܝ ܕܩܕ ܒܘܪܒܙܐ ܝܢܐ ܓܘ ܟܠܗ ܕܘܢܝܐ، ܩܣܡܬ ܒܬ ܗܘܝ ܠܗܘܢ ܓܘ ܚܙܝܬܐ ܕܐܗܐ ܣܘܒܬ ܬܚܪܝܠܗ. ܐܠܗܐ ܝܪܘܟܘܢ، ܐܠܗܐ ܡܢܬܝ ܠܘܟܘܢ، ܡܢܬܝ ܠܗ ܡܢܘܟܘܢ ܓܘ ܕܐܗܐ ܐܘܪܚܐ. ܒܫܡܥܐ ܝܘܢ ܩܕ ܐܢܐ ܓܢܝ ܠܐ ܡܨܝܢ ܚܙܢ ܚܘܪܙܐ ܕܝܘܟܘܢ ܣܒܒ ܠܝܬ ܠܝ computer ܘܠܐ ܝܘܢ ܠܦܬܘܗ ܡܦܠܚܬܘܗ. ܪܒܐ ܬܢܒܠܘܬܐ ܗܘܝܬܢ، ܡܘܚܒܠܬܢ. ܒܫܡܥܐ ܝܘܢ ܕܡܓܕ ܠܐ ܝܘܢ ܒܣܒܪܐ ܙܐ ܚܕ ܝܘܡܐ ممكن ܬܦܩܬܐ ܗܘܝ ܠܢ ܡܘܝܕܠܐ. ܐܝܢܐ ܚܙܚ ܕܐܟܝ ܒܬ ܗܘܝܐ. ܒܗܪ ܚܠ، ܚܕ ܡܢܕܝ ܡܝܕܝ ܠܐ ܝܠܗ ܦܠܛܐ، ܐܚܟܝ ܒܨܠܝܢ ܨܠܘܬܐ ܩܬܘܟܘܢ. ܐܠܗܐ ܗܘܐ ܗܝܪܢܘܟܘܢ، ܝܗܒܠ ܠܘܟܘܢ ܣܠܡܬܘܬܐ، ܙܚܡܬ ܒܓܪܫܐ ܝܬܘܢ، ܓܘ ܣܠܡܬܘܬܐ ܡܨܝܬܘܢ ܫܘܠܢܘܟܘܢ ܡܪܚܛܝܬܘܢ ܠܗܘܢ ܠܩܕܡܝܐ. ܦܘܫܘܢ ܒܫܝܢܐ.